ܚܙܘ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܬܚܪܙܬܘ ܚܕܬܘ ܓܒ ܫܡܫܘ. ܐܕܝܘܡܐ ܟܡܐ ܐܘܒܠܢܟܘ ܥܡܝܢܐ ܠܡܕܝܢܬܘ ܒܣܡܬܘ ܫܦܝܪܬܘ ܕܣܪܝܘܝ ܠܡܪܕܐ. ܒܐܝ ܡܕܝܢܬܬ̈ܐ ܗܢܝ ܐܝܫܢ̈ܐ ܝܪ̈ܝܟܐ ܟܘܚܘܝܐ ܬܡܘ، ܘܡܝܩܪܘ ܡܠܦܢܘ ܝܘܣܦ ܒܝܬ ܩܫܘ ܬܐܘܡܐ، ܝܕܝܥܘ ܝܣܬܝܢܐ ܬܚܬ ܐܘ ܫܡܘ ܬܘܪܟܝܘ ܟܕ يوسف بكتاش، ܒܣ ܐܚܢܐ ܡܣܬܥܡܠܝܢܐ ܒܐܝ ܬܚܪܙܬܝܕܢ ܐܘ ܫܡܘ ܣܪܝܘܝܘ. ܡܠܦܢܘ، ܒܫܝܢܐ ܠܐܝ ܬܚܪܙܬܘ، ܡܩܡ ܕܙܢܘ ܡܫܓܘܠܝܢܐ ܐܠ ܐܘ ܟܬܒܘ ܕܟܬܒܠܘܟ، ܘܟܒܥܝܢܐ ܕܕܥܝܢܐ ܡܚܟܬ ܠܢ ܟܪܝܘܝܬ ܡܢܝܘ ܡܠܦܢܘ ܝܘܣܦ. ܒܫܝܢܐ ܘܒܫܠܡܐ ܐܒܪܗܡ، ܡܩܡ ܟܠ ܡܕܐ ܫܠܡܐ ܘܐܝܩܪܐ ܠܫܡܘܥ̈ܐ ܘܠܚܙܘܝ̈ܐ ܕܫܡܫܘ، ܬܘܕܝ ܠܐܘ ܙܒܢܢܐ ܕܦܪܫܠܘܟ ܠܝ. ܐܢܐ ܝܘܣܦ ܒܟܬܫ، ܐܘ ܟܕ ܡܠܘܟ ܝܘܣܦ ܒܝܬ ܩܫܘ ܬܐܘܡܐ، ܡܘܠܘܕܘ ܕܗܣܢܐ ܩܪܝܬܘ ܟܬܝܘ ܒܘ ܫܘܠܘ ܕܛܘܪܘ ܕܩܪܕܘ، ܕܓܡܝܕ ܥܠ ܛܘܪܘ ܕܓܘܕܝ، ܟܬܝܘ ܛܘܪܘ ܓܠܒܐ ܥܬܝܩܘ ܒܐܝ ܡܫܠܡܢܘܬܘ ܣܘܪܝܝܬܘ، ܡܩܡ ܡܫܝܚܐ ܘܒܬܪ ܡܫܝܚܐ. ܡܪܒܝܢܐ ܒܩܪܝܬܘ ܘܒܡܕܝܕ، ܘܡܕܠܝ ܡܕܪܫܘܬܘ ܫܪܘܝܬܘ ܒܡܕܝܕ، ܘܒܬܪ ܥܒܪܢܐ ܠܡܪ ܓܒܪܝܠ، ܡܕܠܝ ܙܒܢܘ ܝܪܝܟܘܬܘ 4، 5 ܫܢ̈ܐ، ܦܐܫܢܐ ܒܬܪ ܒܐܝ ܡܕܒܪܢܘܬܘ ܕܡܪ ܓܒܪܝܠ ܙܒܢܘ ܝܪܝܟܘ، ܘܩܥܕܘ ܟܥܝܫܢܐ ܒܡܪܕܐ، ܘܟܬܠܝ ܚܘܦܛ̈ܐ ܟܢܘܫܝܝ̈ܐ ܘܡܪܕܘܬܢܝ̈ܐ ܗܪܟܐ ܡܢ ܡܕܝܢܬܘ، ܘܟܡܓܪܒܢܐ ܕܗܘܝܢܐ ܡܘܬܪܢܐ ܠܡܪܕܘܬܝܕܢ ܘܠܚܝܝܕܢ ܗܪܟܐ ܟܢܘܫܝܝܬ ܘܡܪܕܘܬܢܝܬ ܘܪܥܝܢܝܬ. ܗܬ ܦܐܫܐ ܬܡܘ ܩܝܘ ܓܠܒܐ ܟܬܝܐ ܝܕܝܥܘ ܩܝܡܝ ܗܘܢ ܓܘܠܝܐ، ܐܘܟܐ ܟܬܘܝܠܘܟ ܣܒܒ، ܡܝ ܚܘܒܘ ܗܘܐ ܐܘ ܠܐ ܩܕܝܪܐ ܕܦܐܫܐ ܬܡܘ ܡܠܦܢܘ؟ ܒܫܪܪܐ ܬܘܕܝ ܐܒܪܗܡ، ܠܐ، ܡܝ ܚܘܒܘ، ܒܝܕܥܬܘ ܒܨܒܝܢܘ ܥܫܝܢܘ ܦܐܫܢܘ. ܛܒܥܝ ܐܘܢ ܦܬܚ ܠܝ ܥܝܢܘܬܝ ܒܡܕܝܕ ܘܙܒܢܘ، ܝܥܢܝ ܡܕܠܢ ܕܘܪܘ ܒܬܫܡܫܬܘ ܕܡܪ ܓܒܪܝܠ، ܐܝ ܓܘܪܘܬܘ ܚܪܦܬܘ ܗܘܐ. ܘܐܚܢܐ ܒܪܝܫܢܘܬܘ ܕܐܝ ܕܝܪܘ ܕܡܪ ܓܒܪܝܠ، ܟܬܘܠܢ ܙܘܥܐ ܚܪܘܦܐ ܡܩܒܠ ܕܐܝ ܓܘܪܘܬܘ، ܕܘ ܥܡܝܕܢ ܠܘܙܡ ܗܟܐ ܡܓܠܒܣ ܐܚܢܐ ܢܛܪܝܢܐ ܗܪܟܐ ܐܝܬܘܬܘ ܕܟܬܠܢ، ܘܒܝ ܪܘܚܝܐ ܘܒܘ ܨܒܝܢܐ ܘܒܘ ܚܝܠܘ، ܘܠܐܕܝܘܡ ܡܛܝܢܘܢܘ. ܓܠܒܐ ܟܬܘܠܝ ܚܢܘܬܘ ܕܢܦܩܢܘ ܠܐܝ ܓܘܪܘܬܘ، ܕܟܘܬܐ ܓܠܒܐ ܗܘܝ ܩܪܝܘܬܘ، ܝܒܝܥ ܕܙܝܢܘ، ܒܣ ܐܘܢ ܒܨܒܝܢܘ ܒܝܕܥܬܘ ܦܐܫܢܘ ܗܪܟܐ ܘܦܨܝܚܘܝܢܘ ܕܦܐܫܢܘ. ܘܙܝܕ ܡܢ ܟܠ ܡܕܐ ܣܬܐ ܐܘܢ ܡܟܡܠܢܘ ܦܘܩܕܢܘ ܕܒܒܝ، ܕܘ ܒܥܘ ܕܦܐܫܢܘ ܗܪܟܐ. ܝܐ. ܟܬܠܝ ܦܘܩܕܢܘ ܐܠܝ ܕܦܐܫܢܘ ܗܪܟܐ ܡܘܬܪܘ، ܚܘܕܡܢܘ ܡܘܬܪܘ. ܝܐ. ܡܠܦܢܘ، ܐܕܝܘܡܐ ܗܬ ܟܬܒܠܘܟ ܟܬܒܘ ܚܕܬܘ، ܓܕ ܡܫܓܘܠܝܢܐ ܐܠܗ، ܒܣ ܡܩܡ ܕܫܦܝܢܐ ܠܐܘ ܟܬܒܘܝܕܘܟ، ܓܕ ܡܫܓܘܠܝܢܐ ܐܠ ܐܘ ܟܬܒܘ. ܗܬ ܗܢܝ ܠܐ ܬܝܘ ܐܘ ܟܬܒܘ ܩܡܘܝ ܣܬܐ ܕܟܬܒܠܘܟ، ܡܘܟܣܬܐ ܟܘܒܥܢܘ ܕܕܥܢܘ ܐܝܡܐ ܒܕܐܠܘܟ ܒܘ ܟܬܒܘ. ܛܒܥܝ، ܒܕܐܠܘܟ، ܐܝܡܐ ܡܕܠܘܟ ܐܘ ܩܢܝܘ ܡܠܘܟ ܟܘܬܒܢܘ. ܝܥܢܝ ܐܘܢ ܗܘ ܟܕ ܟܬܒܘ ܪܘܫܡܘܝܘ ܠܐ ܡܦܬܟܐ ܠܝ ܝܘܡܐ ܕܟܘܬܒܢܘ ܡܕܐ، ܝܥܢܝ ܕܘ ܫܪܪܐ ܠܐ ܗܘܝ ܠܝ ܗܘ ܚܕ ܚܠܡܘ ܡܕܐ، ܒܣ ܡܝܢܐ ܩܕ ܦܬܚ ܠܝ ܥܝܢܘܬܝ ܐܘܢ ܒܡܕܝܕ ܘܒܬܪ ܡܕ ܥܒܪܢܘ ܠܡܪ ܓܒܪܝܠ، ܗܘܠ ܐܕܝܘܡ ܐܘ ܩܢܝܘ ܒܐܝܕܝ ܟܘܬܒܢܘ. ܝܥܢܝ ܐܘܢ ܥܡ ܐܝܩܪܐ ܟܐܡܪܢܘ، ܝܥܢܝ 25 ܫܢ̈ܐ ܣܡܠܝ ܢܘܬܪܘܙܘܬܘ ܕܐܝ ܕܝܪܘ ܕܡܪ ܓܒܪܝܠ، ܕܐܝ ܚܣܝܘܬܘ ܕܛܘܪ ܥܒܕܝܢ، ܗܪܟܐ ܚܕ ܢܘܬܪܘܙܘ ܠܐܝ ܚܣܝܘܬܘ ܕܡܪܕܐ، ܒܘ ܙܒܢܢܘ ܟܠܗ ܐܘܢ ܟܘܬܒܢܘ ܒܫܟܠܐ ܕܡܒܕܠܐ، ܛܒܥܝ ܒܘ ܙܒܢܘ ܒܠܟܐ ܓܠܒܐ ܠܐ ܟܡܚܘܐ، لأنه ܐܘܢ ܠܐ ܒܫ ܡܟܡܦܪܘܣܝ ܟܬܒܝܬܐ ܕܢܦܩܝ ܗܘܐ. ܡܘܟܐ ܥܘܕܘ ܥܠ ܒܠܟܐ ܟܡܦܪܘܣܝ ܒܫ ܡܟܝܟܐ ܟܡܚܘܐ ܐܘܗܢܐ. ܒܣ ܐܘܢ ܡܘ ܝܘܡܘ ܕܒܕܐܠܝ ܕܦܬܚ ܠܝ ܥܝܢܘܬܝ ܒܐܝ ܡܫܠܘܬܐ ܗܘܠ ܐܕܝܘܡ ܐܘ ܩܢܝܘ ܒܐܝܕܝ ܘܟܘܬܒܢܘ ܘܒܣܒܪܘ ܕܘ ܩܢܝܢܘ ܕܦܘܝܫ. ܝܐ. ܡܠܘܟ ܡܙܒܢܘ ܟܘ ܟܬܒܬ، ܒܣ ܐܝܢܐ ܩܕ ܚܝܪܝܢܐ ܠܐܘ ܙܒܢܘ ܚܪܘܝܢܝ ܐܟ ܟܬܒܘܝܬ ܟܘ ܟܬܒܬ، ܐܘ ܣܒܒ ܟܘ ܟܬܒܬ ܡܠܦܢܘ ܟܠܢ ܕܡܝܢܐ ܫܒܗܪܘܝܘ، ܐܘ ܚܘܒܘܝܘ، ܐܘ ܟܒܥܬ ܛܘܪܬ ܡܕܐ ܠܝ ܣܘܪܝܝܘܬܘܝܘ، ܠܝ ܒܪܢܫܘܬܘܝܘ، ܡܢܝܘ ܐܘ ܣܒܒ ܝܥܢܝ؟ ܛܒܥܝ ܒܠܟܐ ܟܝܬܘ ܟܠܗ ܒܓܘܝܐ، ܒܣ ܕܘܡܢܘܟ ܕܪܬܝܘ. ܟܠܢ ܘܥܡܝܕܢ ܕܟܥܘܫ ܒܓܘܠܘܬܘ، ܥܠܝܡܘܬܢ ܕܚܕܘܬܝܟܘ ܕܟܠܟܘ، ܐܙܘܟܘ ܒܓܘܠܘܬܘ، ܗܘܠܟܘ ܪܗܛܘ ܝܡܝܢܐ ܘܣܡܘܠܐ، ܟܠ ܚܕ ܒܫܟܠ ܗܘ ܡܪܟܐ ܘܠܐ ܚܝܕܐ. ܟܕ ܕܘ ܥܡܝܕܢ ܟܬܠܗ ܒܟܝܘ ܒܘ تاريخ ܕܝ ܢܘܫܘܬܘ. ܘܒܟܝܘ ܓܠܒܐ ܟܘܪܐ ܠܐ ܟܡܦܗܡ. ܐܘܢܘ ܡܛܝܢܘ ܠقناعة ܕܝܠܘܢ ܐܝܬ ܗܪܟܐ ܒܦܢܝܬܘ ܕܟܬܢܐ، إنه ܒܘ ܩܢܝܘ، ܒܘ ܚܝܠܘ ܕܝ ܡܪܕܘܬܘ ܟܝܒܝ ܡܦܗܡܢܘ، ܒܠܟܐ ܐܘ ܕܪ ܕܘ ܥܡܐ ܐܝܕܢ ܙܬܪ، ܠܓܢ ܐܗܐ ܥܡܐ ܘܐܗܐ ܡܪܕܘܬܐ ܕܟܥܝܫܝܢܐ ܒܝܢܘܬܝܗܝ ܕܝܠܘܢ ܐܝܬ ܗܢܝ ܕܩܘܪܢ ܬܘܪܟܘܝܘ، ܩܘܕܪܝ ܦܘܗܡܝ ܐܘ ܥܡܐ ܐܝܕܢ ܙܬܪ. ܐܝܢܐ ܩܕ ܒܪܢܘܫܘ، ܬܪܝ ܒܪܢܘܫ̈ܐ ܕܠܘܕܝ ܠܚܕܘܕܐ، ܟܘܕܐ ܕܠܐ ܩܘܕܪܝ ܡܚܘܪ ܩܪܝܒܘܬܐ ܠܚܕܘܕܐ، صميمية ܠܚܕܘܕܐ. ܘܐܗܐ ܡܪܕܘܬܐ ܐܣܬܐ ܗܘܟܐ ܢܝܓ ܡܬܝܩܢܘ، ܐܝܢܐ ܩܕ ܐܗܐ ܡܪܕܘܬܐ ܘܐܗܐ ܥܡܐ ܦܪܝܫܐ ܕܠܘܕܝ ܠܚܕܘܕܐ، غلبة ܠܐ ܩܘܕܪܝ ܡܩܕܡܝ ܐܘ ܗܘܠ ܬܘܟܠܘܢܐ ܒܚܕܘܕܐ. ܚܡܐ ܕܪ ܕܐܝܕܝ ܗܢܘ ܝܘ. ܘܟܬܠܝ ܕܪ ܕܚܪܢܘ، ܟܘܕܐ ܕܐܚܢܐ ܐܣܪܝܘܝܐ ܡܘ ܫܘܪܘܝܘ ܕܘ ܡܟܬܒ ܙܒܢܘ ܗܘܠ ܐܕܝܘܡ ܐܚܢܐ ܟܝܬܘ ܩܢܝܘ ܒܐܝܕܝܢܐ. حتى ܒܘ ܟܬܘܒܢܘ ܐܣܬܐ ܕܟܬܘܠܝ ܕܦܪܝܣ، ܡܬܠܝ ܠܘܩܘܛܘ ܡܐܡܪܬܘ ܡܗܘܕܘ ܥܡ ܐܝܩܘܪܘ ܟܘܡܢܘ ܠܗ ܘܚܣܝܘ ܕܝܕܢ ܕܥܕܬܐ ܟܠܕܝܬܐ ܕܐܘܪܡܝܐ، ܛܡܘ ܟܘܡܪ ܒܘ ܦܘܣܘܩܘ ܩܡܘܝܘ ܕܥܘܬܘ ܕܐܝܕܐ، إنه ܐܝܢܐ ܐܘܡܬܘ ܩܡܝܬܘ ܒܕܝܠܗ ܡܟܬܪܥ ܠܗ ܐܘ ܚܙܐ ܠܗ ܐܝ ܟܬܒܬܘ ܠܐܢܘܫܘܬܘ. ܗܘܠܗ ܕܘܫܢܘ ܐܝ ܟܬܒܬܘ ܠܐܢܘܫܘܬܘ. ܛܡܘ ܬܘ ܡܗܘܕܘ غلبة ܦܬܝܚܘ ܟܘܬܘ ܟܘܡܪ ܐܝ ܐܘܡܬܘ ܣܘܪܝܝܬܘ ܕܗܘܠܗ ܕܘܫܢܢܘ ܠܐܢܘܫܘܬܘ. ܐܝܢܐ ܩܕ ܐܚܢܐ ܟܬܢܐ ܐܢܐ ܒܢܝ̈ ܕܝ ܐܘܡܬܬܐ ܘܕܝ ܐܢܘܫܘܬܝܘ ܕܗܘܠܢ ܘܒܗܪܘ ܕܗܘܠܗ ܐܝ ܐܘܡܬܬܐ ܠܐܢܘܫܘܬܘ، ܐܘܢܘ ܐܣܬܐ ܓܡܕܢܘ ܟܝܟܐ ܚܝܠܘ ܡܛܡܘ، ܒܗܪܘ ܡܛܡܘ، ܫܠܘܬܘ ܡܛܡܘ، ܕܩܘܕܪܢܘ ܕܡܚܟܝܢܘ ܡܕܘܢܝ ܕܝܠܦܢܘ ܠܗ. ܟܝܟܐ ܟܬܠܝ ܐܘ ܕܪ ܕܢܘ، ܘܟܘܒܢܘ ܐܣܬܐ ܕܡܢܛܝܢܘ ܠܒܘܠܐ ܕܐܣܪܝܘܝܐ ܕܝܕܢ، ܠܐܢܐ ܒܢܝ̈ ܕܝ ܐܘܡܬܐ ܕܝܕܢ، ܐܝܟܘ ܕܟܥܝܫܝ، ܠܐܢܐ ܒܢܝ̈ ܕܘ ܠܫܢܘ ܣܘܪܝܘܝܘ. ܝܥܢܝ، ܐܝ ܡܪܕܘܬܬܐ ܕܝܕܢ ܠܘ ܗܘܟܐ ܐܬܝܘ، ܠܘ ܬܥܒܘ ܪܒܘ ܟܝܬܘ. ܝܥܢܝ، ܡܘ ܫܘܪܘܝܘ ܗܘܠ ܐܕܝܘܡ، ܠܝܬܘ ܙܒܢܘ ܡܙܒܢܐ ܐܢܐ ܒܢܝ̈ ܕܝ ܐܘܡܬܐ ܕܝܕܢ ܐܘ ܩܢܝܘ ܠܬܝܘ ܒܐܝܕܝܗܝ. ܐܝܢܐ ܩܕ ܠܬܘ ܩܢܝܘ ܟܬܘܠܢ ܥܠ ܠܒܢܐ، ܥܠ ܠܘܚܐ، ܥܠ ܟܝܦܐ، ܐܟ ܟܝܦܢܐ ܕܒܝܬ ܢܗܪܝܢ ܟܠܗ ܟܡܚܟܢܘ ܡܕܢ. ܡܘܟܐ ܠܬܝܘ ܐܝ ܟܬܒܬܘ ܢܘܟܪܝܬܘ ܥܠܝܢܐ، ܐܢܐ ܒܢܝ̈ ܕܝ ܟܬܒܬܘ ܢܐ، ܐܢܐ ܒܢܝ̈ ܕܘ ܢܘܗܪܘ ܢܐ، ܘܐܒܢܘ ܘܟܝܟܐ ܐܝ ܟܬܒܬܝܘ ܘܢܘܗܪܘ ܠܓܘܪܢ ܕܝ ܛܩܬ ܕܟܬܠܝ، ܕܝ ܡܣܬܟܠܘܢܘܬܘ ܕܟܬܠܝ، ܕܝ ܡܚܝܠܘܬܝ، ܕܡܚܛܢܘ ܠܗ ܗܘܟܐ، ܡܚܘܝܢܘ ܠܗ ܠܒܪܝܬܘ. إنه ܟܘܕܐ ܕܟܬܠܝ ܡܬܠܘ، ܗܪܟܐ ܟܘܒܢܘ ܕܘܡܪܢܘ ܠܗ، ܕܘܒܬܠܝ ܦܣܘܣܘ، ܠܓܢ ܬܘܒܐ ܕܡܦܗܡܢܘ ܐܘ ܕܪ ܕܐܝܕܝ ܡܢܝܘ ܕܟܘܬܒܢܘ. ܟܘܡܪ ܟܬܘܐ ܒܪܢܘܫܘ ܚܕ حضور ܓܘܘܝܘ ܟܡܝܢܐ ܠܗ ܡܓܕܝ، ܓܡܓܕܐ. فهمت علي؟ ܘܡܓܕܝܘܢܢܘ ܓܡܓܕܐ ܒܘ ܙܒܘܩܘ، ܒܘ ܫܘܩܘ، ܒܣ ܟܬܠܗ صندوقܘ غلبة ܥܬܝܩܘ، ܡܘ ܒܝܬܘ ܕܦܐܫ، ܡ ܒܒܘܢܝܕܐ، ܡ ܓܕܘܢܝܕܐ، ܓܡܕܠܗ ܐܥܡܐ ܠܝ ܫܘܩܘ، ܠܘ ܙܒܘܩܘ، ܚܕ ܟܝܦܘ، ܡܚܠ ܕܝܘܬܘ ܥܠ ܟܝܦܘ، ܝܘܬܘ ܥܠ ܨܢܕܘܩܢܘ، ܘܗܝܐ ܓܡܓܕܐ ܡ ܒܪܝܬܘ ܝܡܝܢܐ ܘܣܝܡܘܢܐ ܕܒܘܪܡܝ ܦܬܠܝ ܟܛܘܠܒ ܕܡܥܘܢܝ ܠܗ، ܟܛܘܠܒ ܙܘܙ̈ܐ ܐܘ ܙܝܕܩܬܘ. ܘܐܫܢ̈ܐ ܘܝܪ̈ܚܐ ܘܐܫܢ̈ܐ ܦܐܝܬ ܘܡܓܕܝܘܢܢܘ ܓܡܓܕܐ، ܟܘܡܪ ܚܕ ܝܘܡܘ ܦܐܝܬ ܒܪܢܘܫܘ ܚܕ غلبة، حكيمܘ، شهرزا، عقلدار، ܡܪܠܗ ܐܘܡܪ ܡܟܣܝ ܡܕܘܡܪܢܘ ܐܘܢܘ فقيرܘ ܢܘ ܚܕ ܟܚܘܙܬ، ܠܓܢ ܡܥܫܢܢ ܥܡܝܕܝ، ܗܪܟܐ ܓܡܓܕܝܢܘ ܐܗܐ ܥܒܘܪܐ ܕܟܙܡ ܟܘܬܢ ܟܘܒܠܝ ܩܛܪܘܢܘ ܙܘܙ̈ܐ ܙܝܕܩܬܘ ܘܓܡܥܫܢܢ ܥܡܝܕܝ ܗܘܟܐ. ܚܠܐ ܒܚܠܐ ܐܘܡܪ ܝܘ ܟܝܬܘ ܨܢܕܘܩܢܘ غلبة ܡܕܐ ܫܦܝܪܐ ܗܢܘ ܡܢܝܢܘ. ܡܪܢܘ ܠܓܢ ܕܠܘ ܝܘܬܘܢܘ ܥܠ ܟܝܦܘ ܗܘܟܐ ܕܩܘܪܫ ܠܝ ܗܘܟܐ، ܐܡܐ ܚܕ كرسي ܡܕܠܝ ܡܘ ܒܝܬܘ صندوقܘ ܕܒܒܘܢܝܕܝ ܘܕܓܕܘܢܝܕܝ ܝܘ. ܓܡܢܛܝܢܘ ܠܗ ܓܝܘܬܘܢܘ ܥܠܗ ܘܓܡܒܢܘ ܠܗ ܠܘ ܒܝܬܘ. ܐܘܡܪ ܠܐ ܦܬܚ ܠܘܟ ܡܟܝ ܕܓܘܐ؟ ܡܪܠܗ ܠܐ ܦܬܚ ܠܝ ܘܩܨܢܘ. ܐܘܡܪ ܚܘܙܝܢܐ ܡܟܝ ܕܓܘܐ ܘܒܪܢܘܫܘ حكيمܘ ܐܕܐ ܡܝ ܚܙܝܬܘ ܕܘ صندوقܘ ܐܕܐ غلبة ܥܬܝܩܘ ܝܘ، ܐܕܐ ܟܝܬ ܐܢܬܝܟܐ ܕܒܓܘܐ. ܝܘܡܪ ܦܬܚܝܢܐ ܠܗ ܦܬܚܐ، ܚܪܐ ܗܘ ܟܠܗ ܡܠܝܘ ܣܝܡܬܘ ܚܙܢܐ. ܪܒܬܘ ܝܘܪܬܘܬܘ ܕܒܒܘܢܝܕܐ ܕܬܪܠܐ ܠܗ ܟܠܗ ܟܠܗ ܒܓܘܐ ܕܝܢܝܘ، ܕܘ صندوقܘ، ܘܗܝܐ ܓܝܘܬܘ ܥܠ ܕܘ صندوقܘ ܘܓܡܓܕܐ. ܟܝܟܐ ܐܣܬܐ ܐܘ ܕܪ ܕܐܝܕܝ ܗܢܘ ܝܘ. ܝܐ. ܫܥܝܬܘ ܫܦܝܪܬܘ ܡܠܦܘܢܘ. ܐܝ ܢܩܠܐ ܡܛܝܠܘܟ، ܝܥܢܝ ܣܒܒ ܬܘܡܐ ܐܘܕܘ ܟܝܬܘ ܗܘܟܐ ܟܬܘܒܐ ܕܡܐܬܪܐ ܐܥܠܘܟ ܕܒܘܕܐ ܬܬܣܐ ܒܘ ܟܬܘܒܘ. ܟܠܘܟ ܬܘܡܐ ܐܘܕܘ غير ܢܘܫܐ، غير ܟܬܘܒܐ ܢܘܟܪܘܝܐ، ܝܥܢܝ، ܐܥܠܘܟ. طبيعي، ܐܘܢܘ ܐܟ ܟܬܘܒܐ ܕܝ ܡܪܕܘܬܘ ܣܘܪܝܝܬܘ ܟܠܗ ܟܬܐ تأثير ܥܠܝ، ܟܠ ܚܕ ܒܫܡܝܐ ܡܢ ܡܘܪ ܐܦܪܝܡ، ܡܘܪ ܝܥܩܘܒ، ܢܪܣܝ ܘܡܠܦܘܢܘ، ܘܝܥܩܘܒ ܕܘܪܗܘܝ، ܦܠܝܟܣ ܝܘܢܘܣ ܕܡܒܘܟ، ܘܫܪܟܐ ܘܫܪܟܐ، ܣܒܝܪܐ ܣܒܘܟ، ܕܟܝܬܘ ܡܠܦܢ̈ܐ ܓܠܒܐ، ܕܘ ܡܕܐ ܕܩܕܢܢܘ ܕܡܛܢܘ ܕܩܘܪܢܘ ܡܣܝܘ ܡܬܐ ܒܘ ܣܘܪܝܝܘ ܟܬܐ تأثير ܥܠܝ ܓܠܒܐ. ܒܣ ܒܘ ܕܘܪܐ ܚܪܝܐ، ܡܘ ܓܒܘ ܕܘ ܠܫܢܐ ܐܝܕܢ، ܘܐܘ تأثير ܪܒܐ ܕܓܪܚܡܢܘ ܘܕܟܬܠܝ ܐܝܩܪܐ ܦܪܝܫܐ ܬܘܡܐ ܐܘܕܘܝܘ. ܐܢ ܬܘܡܐ ܐܘܕܘ ܡܒܘܥܐ ܪܒܐ ܝܘ ܕܘ ܠܫܢܐ ܣܘܪܝܝܐ، ܡܘܚܐ ܐܝܢܐ ܩܕ ܟܚܙܢܘ ܒشخصية ܬܘܡܐ ܐܘܕܘ ܟܚܙܢܘ شخصية ܐܘܡܬܢܝܬܐ ܢܗܪܬܐ، ܡܪܕܘܬܢܝܬܐ ܢܗܪܬܐ، ܥܠܡܢܝܬܐ ܢܗܪܬܐ، ܘܥܕܬܢܝܬܐ ܢܗܪܬܐ. ܒܟܬܒܝܬܐ ܟܠ ܝܘܡ ܕܢܐ ܟܚܙܢܘ ܠܡܘܚܣܬܐ ܟܬܠܝ ܚܘܒܐ ܦܪܝܫܐ ܐܠܗ ܘܐܝܩܪܐ ܦܪܝܫܐ ܟܬܠܝ ܡܥܒܕܢܘܬܐ ܥܠܝ. ܒܣ ܐܝܢܐ ܩܕ ܐܬܢܘ ܠܟܬܒ̈ܐ ܕܒܪܝܬܐ ܟܠ ܟܬܒܐ، ܠܐ ܟܐܡܪܢܘ ܟܬܒܐ، ܒܣ ܟܠ ܚܕ ܟܬܒ ܡܕܐ، ܐܠܐ ܟܝܬܘ تأثير ܕܓܠܒܐ ܕܟܬܒܐ ܥܠܗ، لأنه ܐܝ ܟܬܒܬܐ ܟܠ ܕܚܕܘܗ ܚܘܛܘ ܦܛܪܐ ܡܕܘ ܐܝܠܢܘ، ܝܥܢܝ ܦܛܪܡܝܢܐ ܡܐ ܢܫ̈ܐ ܓܠܒܐ. ܝܥܢܝ ܐܢܘ ܠܐ ܒܝܕ ܐܡܪܢܘܟ ܡܐ ܓܠܒܐ ܢܫ̈ܐ ܡܐܬܪܢܘ ܡܝܟܘ، ܒܣ ܐܟܬܒ̈ܐ ܕܩܪܐ ܠܝ ܡܘ ܝܘܡܐ ܕܦܬܚ ܠܝ ܥܝܢܘܬܝ ܠܥܕܘ، ܟܐ ܒܝܕ ܐܡܪܢܘܟ ܐܢܐ ܟܠܗ ܚܠܩܐ ܝܘܣܦ ܕܐܕܝܘܡܐ، ܘܬܘܕܝ ܠܐܠܗܐ ܕܩܘܕܪܢܘ ܕܡܙܓܢܘ ܒܘ ܩܢܝܝܕܝ، ܐܝܕܐ ܒܘ ܠܫܢܐ ܣܘܪܝܝܐ، ܐܝܕܐ ܒܘ ܬܘܪܟܝܐ، ܐܝ ܡܪܕܘܬܐ ܥܬܝܩܬܐ ܕܐܢܐ ܐܒܗ̈ܬܐ ܐܝܕܢ، ܕܛܪܐ ܠܗ ܠܐܢܫܘܬܐ ܟܕ ܒܗܪܐ، ܟܕ ܫܒܝܠܐ، ܟܕ ܡܪܕܘܬܐ، ܟܕ فلسفة ܕܚܝ̈ܐ، ܘܐܘ ܡܕܐ ܕܘ ܕܘܪܢܐ، ܐܘ ܝܘܠܦܢܐ ܕܘ ܕܘܪܢܐ، ܐܘ ܢܣ ܕܟܬܢܘ ܡܒܪ ܕܘ ܕܘܪܢܐ، ܕܩܘܪܢܘ ܟܬܒ̈ܐ ܡܒܕܠܐ ܕܒܪܝܬܐ ܕܘ ܡܥܪܒܐ، ܗܢܝܣܬܐ ܐܘ ܚܕ ܓܡܙܓܢܘ ܠܗ synthesis ܝܘܠܦܢܝܐ، ܡܣܬܟܠܢܘܬܐ ܚܕܬܐ ܘܕܘܪܢܝܬܐ، ܘܓܢܘܬ ܒܟܬܒܝܬܐ ܕܝ ܠܝ ܚܘܠܐ. ܗܬܐ ܟܐ ܒܝܕ ܐܡܪܢܘ ܐܒܪܗܡ. ܒܣ ܐܝܢܐ ܩܐ ܐܘ ܚܕ ܡܠܬܡܝܢܐ ܠܗ ܐܘ ܦܘܢܝܢܐ ܕܝܕܘܟ. ܐܝܢܐ ܩܕ ܐܡܪܢܘ ܬܪܝ ܐܘ ܚܕ ܐܘ ܬܠܬܐ ܟܬܒ̈ܐ، ܗܬ ܟܕ ܟܬܒ̈ܐ ܕܩܪܐ ܠܘܟ ܘܕܡܠܘܟ، واو، ܐܢܝ ܫܦܝܪ̈ܐ ܝܢܐ. ܠܘܢ ܣܘܪܝܝܐ ܣܬܐ ܝܢܐ. ܗܝܢܐ ܟܬܒ̈ܐ ܟܦܠܘܟ ܕܡܬ ܠܐ ܡܦܪܓܘܢܐ. ܝܐ، ܒܝܢ ܣܘܪܝܝܐ ܟܝܬܘ ܕܡܝܢܐ ܐܠܝܘ ܕܢܒܪ ܒܘ ܕܘܪܐ ܕ10 ܟܬܒܐ ܓܠܒܐ ܩܘܝܐ ܝܘ. ܝܥܢܝ ܗܘ ܥܡ ܐܝܩܪܐ لأنه ܠܐ ܟܒܥܢܘ ܕܣܡܢܘ حقزية ܥܠ ܗܢ ܡܟܬܒ̈ܐ ܐܝܕܢ، لأنه ܗܢ ܡܟܬܒ̈ܐ ܐܝܕܢ ܐܢܘ ܠܐ ܡܛܝܢܘ ܠܟܬܒܬܐ، ܠܐ ܝܬܓܒܝ. ܐܝܢܐ ܩܕ ܠܐ ܗܘܐ ܓܒܝ، ܠܐ ܒܝܕ ܕܥܢܘ ܠܗ، ܠܐ ܒܝܕ ܡܣܬܟܢܘ ܠܗ، ܠܐ ܒܝܕ ܐܡܪܢܘ ܡܕܐ ܥܠܗ. ܒܣ ܠܓܘܪܢ ܕܝ ܡܚܝܠܘܬܐ ܕܟܬܠܝ ܗܢ ܡܟܬܒ̈ܐ ܐܝܕܢ ܕܡܛܠܝ ܐܠܝܘ ܕܢܒܪ، ܓܠܒܐ ܟܬܠܝ ܠܗ ܐܝܩܪܐ. ܥܒܕ ܝܫܘܥ ܕܨܘܒܐ، ܟܬܒܐ ܚܣܝܘܪܟܝ ܒܢ ܨܝܘܢ، ܒܪ ܥܒܪܝܐ، ܗܢܝ ܟܠܗ ܒܕܘܪܐ ܚܪܝܐ ܕܡܝܢܐ، ܒܘ ܕܘܪܐ ܕ12، ܕ13. ܒܣ ܡܢ ܒܪܝܬܐ، ܝܐ ܟܝܬܘ ܟܬܒ̈ܐ ܬܘܪܟܝܐ ܕܓܪܚܡܢܘ، ܡܝܢܐ ܟܝܬܘ ܓܠܒܐ ܕܡܣܬܦܕܢܘ ܡܢܗ، ܐܘ ܕܓܡܥܩܒܢܘ ܠܗ ܕܩܘܪܢܘ، ܡܝܢܐ، ܐܝܢܐ ܩܕ ܠܙܡ ܕܒܝܢܘ ܫܡܐ ܟܬܒܐ ܕܘܓܠ ܓܘܓܠܘܓܠܘ، ܬܘܪܟܝܐ، ܒܚܣܐ ܡܝ ܚܡܫܬܘ ܬܪܟܬܐ ܥܡ ܐܝܩܪܐ ܟܐܡܪܢܘ، ܝܥܢܝ ܩܪܐ ܠܝ ܟܬܒ̈ܐ ܕܝ ܟܠܗ ܘܓܠܒܐ ܛܪܐ ܠܗ تأثير ܒشكل ܕܝ فلسفة ܕܚܝ̈ܐ ܕܝ. ܘܓܠܒܐ ܗܘܠܝ ܠܕܟܘܬܐ ܘܟܬܒܢܐ ܗܪܟܐ ܒܦܝܢܝܬܐ ܠܪܘܚܡܐ ܘܚܒܪ̈ܢܐ ܕܡܣܬܦܕܝ ܡܝܢܐ ܬܘܪܟܝܐ ܘܚܒܪ̈ܢܐ ܐܚܪ̈ܢܐ. ܕܘܓܢ ܓܘܓܠܘܓܠܘ ܩܪܝܒܐ ܠܗ ܒܐܡܪܝܟܐ، ܬܘܪܟܝܐ ܝܘ، ܟܬܠܗ ܟܬܒܐ ܓܠܒܐ ܟܬܒܠܗ ܥܠ ܫܘܚܠܦܐ، ܘܕܘ ܒܪܢܫܐ ܐܝ ܕܪܒܐ ܟܝܒܐ ܡܫܘܫܐ ܕܪܘܚܐ ܕܦܐܫ ܒܚܝܐ، ܬܩܢܐ ܘܐܘܚܐ ثابوتܐ. ܘܒܬܪ ܟܝܬܘ ܟܬܒ̈ܐ ܐܚܪ̈ܢܐ ܬܘܪܟܝܐ، ܝܥܢܝ، ܒܣ ܐܘ favori ܕܝ ܟܐ ܒܝܕ ܐܡܪܢܘܟ ܕܘܓܢ ܓܘܓܠܘܓܠܘ. ܫܦܝܪ. ܗܬ، ܐܝܢܐ ܩܕ ܕܬܟܪܠܘܟ ܐܢ ܫܡܘܢܐ ܕܟܬܒ̈ܐ ܕܣܘܪܝܝܐ ܓܠܒܐ ܐܙܘܓ ܥܬܝܩܐ، ܛܘܝܐ، ܒܣ ܐܝܢܐ ܩܕ ܟܘܠܝܢܐ ܥܠ ܐܘ ܕܘܪܐ ܕ20. ܠܐ ܗܘܝ ܠܢ ܟܬܒ̈ܐ ܒܘ ܕܘܪܐ ܕ20، ܝܥܢܝ، مثل ܕܐܡܪܢܘ ܓܒܪܝܠ ܨܘܡܐ، ܐܘ غير، ܠܝܬܘ ܗܘ ܛܒܝ، ܗܢܝ ܟܠܗ، ܓܒܪܝܠ ܨܘܡܐ ܥܡ ܐܝܩܪܐ، ܡܠܦܢܐ ܓܒܪܝܠ، ܡܠܦܢܐ عبد المسيح قراباشي، ܡܠܦܢܐ نعم فايق، ܡܠܦܢܐ يوحنن سلمان، ܟܝܬܘ ܡܠܦܢ̈ܐ ܐܚܪ̈ܢܐ ܗܢܝ ܕܩܪܐ ܠܗ ܒܡܕܪܫܬܐ ܬܐܘܡܝܡ ܣܡܟܬ ܒܝܬ ܝܬܡܐ ܕܐܕܢܐ. ܗܢܝ ܟܠܗ ܟܬܐ ܐܝܩܪܐ ܦܪܝܫܐ ܒܘ ܕܘܪܐ ܚܪܝܐ ܒܟܬܒܝܬܐ ܕܛܪܐ ܠܗ. ܝܥܢܝ ܐܚܢܐ ܟܬܠܢ ܓܡܝܕܝܢܐ ܚܝܠܘܡ ܬܡܐ. ܒܣ ܟܕ ܡܠܝ ܠܘܟ ܗܢ ܡܢܗ ܠܐ ܩܪܐ ܠܝ ܟܬܒܝܬܐ. ܡܘܚܐ ܟܦܝܫܢ ܡܚܝܠܘ ܬܡܐ. ܒܣ ܕܡܝܢܐ ܡܠܦܢܘܢ عبد المسيح قراباشي، ܝܥܢܝ ܩܐܡܝܢܐ ܒܬܪܒܝܬܐ، ܝܥܢܝ ܟܐ ܒܝܕ ܐܡܪܢܘܟ ܐܗܢܐ ܐܝܕܢ، ܐܚܢܐ ܟܠܢ ܐܬܠܡܝ̈ܕܐ ܕܩܪܒܫܝ ܝܢܐ، ܒܘ ܕܘܪܢܐ ܚܪܝܐ ܕܘ ܠܫܢܐ ܣܘܪܝܝܐ. ܗܘܚܐ ܡܠܦܢܐ عبد المسيح قراباشي ܓܠܙܡ ܡܬܗܘܐ ܠܗ ܐܝܩܪܐ ܕܓܠܙܡ ܙܝܕ ܡܘܠܐ ܕܟܬܠܗ. ܝܥܢܝ ܟܬܒܠܗ ܒܕܪܒܐ ܓܠܒܐ ܦܪܝܫܐ، ܐܘܠܗ ܫܘܢܐ ܣܘܪܝܝܐ ܘܡܢܛܝܠܗ ܠܐܕܝܘܡ ܘܐܚܢܢ ܟܠܢ ܡܣܬܦܕܢܢ. ܠܐܢܘ ܐܘܢܐ ܓܪܘܚܡܠܗ ܐܘ ܟܬܘܒܐ، ܝܥܢܝ ܐܝܢܐ ܩܐ ܕܩܘܪܬ ܟܬܘܒܐ ܐܘܢܐ ܗܘܟܢܐ ܒܢ ܩܘܣܐ، ܝܥܢܝ ܓܪܘܚܡܠܗ ܐܘ ܠܫܢܝܕܐ ܩܡܝܬܐ، ܐܘ ܠܫܢܝܕܐ ܕܗܘܐ ܒܣܝܡܐ. ܐܝܕܐ ܬܘܪܟܝܐ ܕܗܘܐ ܒܣܝܡܐ، ܐܝܕܐ ܣܘܪܝܝܐ ܕܗܘܐ ܒܣܝܡܐ. ܒܣ ܐܝܠܗ ܩܕ ܡܝܕܐ ܕܘ ܟܬܘܒܐ ܓܠܘܙܡ ܕܗܘܐ ܒܝܬܡܝܢܐ ܠܘ فكر ܕܘ ܒܪܢܫܐ ܓܘ ܕܘ ܟܬܘܒܐ. ܝܥܢܝ ܟܕ ܕܘ ܒܝܬܡܝܢ ܐܘ ܬܘܪܣܝܐ ܕܘ فكر غلبة ܝܘ. ܝܥܢܝ ܐܝ ܢܦܫܐ ܕܘ ܒܪܢܫܐ ܠܓܢ ܕܝܘܪܘܐ، ܓܠܘܙܡ ܠܗ ܬܘܪܣܝܐ ܕܒܪܒܝܢܐ ܠܗ. ܐܝ ܢܦܫܐ ܕܘ ܒܪܢܫܐ، ܐܝܢܐ ܩܕ ܠܐ ܗܘܐ ܠܗ ܬܘܪܣܝܐ ܠܘ ܓܝܘܪܘܐ، ܡܘܚܐ ܟܦܝܫܐ ܡܚܠܬܐ، ܟܦܝܫܐ ܟܪܝܗܬܐ ܢܩܕ، ܟܦܝܫܐ ܢܥܡܬܐ، ܡܘܚܐ ܕܝ ܟܗܘܐ ܩܛܪܐ ܘܒܠܒܘܠܐ ܘܒܪܢܫܐ ܟܥܘܫ ܒܓܘ ܕܪܘܚܗ ܘܥܡ ܐܢܫ̈ܐ. ܡܘܚܐ ܓܪܘܚܡܠܗ ܐܘ ܟܬܘܒܐ غلبة ܡܝܢܐ ܕܟܬܒ ܬܘܪܣܝܐ ܪܥܝܢܝܐ ܒܟܬܒܬܗ. ܡܝܢܐ ܟܬܠܢ ܟܬܘܒܐ ܚܠܝܠ ܓܒܪܐܢ. ܝܥܢܝ ܐܘܢܐ ܩܪܝܠܝ غلبة ܡܣܬܦܕ ܠܝ ܡܝܢܗ. ܝܥܢܝ ܚܠܝܠ ܓܒܪܐܢ ܐܝܢܐ ܩܕܡܬ، ܝܥܢܝ ܐܡܐ ܝܟܘܢ ܒܘܕܘ ܪܘܚܪܘܝܐ. ܟܬܒ ܡܝܟܐܝܠ ܢܥܝܡܐ ܕܡܝܢܐ ܗܘܣ ܣܘܪܝܝܐ ܡܪܘܢܝܐ ܡܣܬܦܕ ܠܢ ܡܝܢܗ. ܝܥܢܝ ܟܬܒ ܟܬܘܒܐ غلبة، ܒܣ ܗܢܝ ܗܢ ܡܢܗ ܟܬܒܬܗ ܡܛܠܢ، ܗܢ ܠܐ ܡܛܠܢ، ܒܣ بشكل ܡܝܕܐ ܘܒܗܪܬܗ ܩܐܝܕ ܒܚܢܐ، ܝܥܢܝ ܐܙܘ ܐܬܝ ܠܐܒܥܕ ܠܒܥܕ ܟܗܘܐ ܦܘܥܘܠܐ ܥܡ ܟܬܘܒܐ. ܒܣ ܡܠܦܢܐ ܝܘܣܦ ܒܘܫ ܗܘܬܘ ܗܬܡܠܘܟ ܡܕ ܐܝܢܐ ܩܕ ܠܬ ܗܘܐ ܩܢܝܘ ܐܩ ܩܡܘܝܕܢ مثلا ܡܝܕܝ ܗܘܐ غير ܡܝܕܘܢܐ ܟܬܒܝ ܗܘܐ. ܐܝܢܐ ܩܕ ܚܝܪܝܢܐ ܠܘ مكتب ܙܒܢܝܕܢ ܗܩܐ ܝܪܝܟܘ ܠܘ 600 ܟܬܘܒܐ ܟܬܠܢ. ܗܝ ܣܬܐ ܟܬܝܒܘܢ ܒܠܟܐ ܡܝ ܥܣܩܘܬܐ ܕܥܝܫܝ ܗܘܐ ܐܝܢܐ ܐܘ ܦܘܕܘܢܘ. ܝܥܢܝ ܟܘܡܪܢܘ ܠܬܢܐ ܒܨܝܪܐ ܒܟܬܘܒܐ ܕܒܪܝܬܐ. ܒܠܟܐ ܒܘ ܕܘܪܐ ܚܪܘܝܐ ܟܟܐ ܐܘ ܒܕܘܪܐ، ܐܟܡܐ ܕܘܪܐ ܚܪܘܝܐ ܡܥ ܡܫܪܬܐ ܕܥܣܩܐ ܩܝܡܐ ܥܡܝܕܢ، ܒܠܟܐ ܬܒܝܪܘ ܚܝܠܐ. ܒܣ ܝܥܢܝ ܐܚܢܢ ܠܬܢܐ ܒܨܝܪܐ ܒܝܢ ܟܬܘܒܐ ܕܒܪܝܬܐ. ܝܥܢܝ ܟܬܠܢ ܟܬܘܒܐ ܒܠܟܐ غلبة ܣܬܐ، ܙܝܕ ܡܕ ܕܚܫܒܝܢܐ. ܐܡܐ غلبة ܟܘܪܐ ܡܢܗ ܠܐ ܟܘܕܥܝܢܐ ܠܗ، ܕܡܝܢܐ ܚܘܪ ܐܘܢܘ ܒܝܠܗ، ܥܡ ܡܘܚܐ ܕܓܡܒܚܒܫܢܘ ܕܟܕܗܘܠܝ ܪܘܚܝ ܠܬܫܡܫܬܬܐ ܒܝܠܗ، غلبة ܡܢܗ ܠܐ ܩܘܕܪܢܐ ܡܘܛܝܢܘ ܠܗ، ܠܐܢܘ ܩܝܘ ܪܚܘܩܐ ܝܢܐ ܟܬܘܒܐ ܠܝܬ ܡܒܕܪܐ ܝܢܐ، ܬܡܐ ܝܘ، ܠܐ ܓܡܘܛܬ ܠܗ. ܒܣ ܐܚܢܢ ܓܠܘܙܡ ܕܝܕܥܝܢܐ ܒܘ ܝܘܠܦܢܐ ܕܐܚܝܐ ܟܬܠܢ ܟܬܘܒܐ ܒفلسفة ܕܟܬܘܒܐ. ܗܢܝ ܟܝܬܘ ܓܢܘܦܠ ܘܠܝܬܘ ܥܠ ܐܘ ܕܘܪܢܐ ܕܐܘܕܘ ܕܓܥܝܫܝܢܐ ܥܡ ܚܒܪܘܢܝܕܢ، ܥܡ ܐܢܐ ܒܢܝܕܢ ܕܩܝܡܝ ܒܓܘܠܘܬܐ ܐܘ جيل ܚܕܬܐ، ܩܢܟ ܟܟܐ ܕܥܒܪܝ ܒܒܣܘܒܐ ܕܒܪܝܬܐ، ܕܗܘܠܢܕܐ، ܕܐܠܡܢܝܐ، ܕܣܘܝܕ، ܕܣܘܝܣܪܐ، ܕܐܡܪܝܟܐ، ܐܝܟܘ ܕܟܬܢܐ، ܩܢܟ ܟܟܐ ܡܚܒܫܝ ܦܐܫ ܡܘܦܩܝ ܐܟ ܟܬܘܒܢܝ ܠܒܪܝܬܐ. ܝܥܢܝ ܟܝܬܘ ܟܬܠܢ ܟܬܘܒܐ، ܒܣ ܓܠܘܙܡ ܠܢ ܟܬܘܒܐ ܕܘ ܕܘܪܢܐ ܣܬܐ، ܐܚܢܢ ܐܝܢܐ ܩܐ ܐܝܡܐ ܕܟܬܒܠܢ ܐܝܢܐ ܟܬܘܒܐ ܣܘܪܝܝܐ ܕܡܝܕܬ، ܠܐ ܒܣ ܒܪܘܚܐ ܓܡܦܬܟܪ. ܐܝ ܓܡܦܬܟܪ ܒܘ ܠܫܢܝܕܐ ܒܡܪܕܘܬܝܕܐ ܛܘܪܝܠܐ ܥܠ ܪܓܠܗ، ܒܣ ܚܘܙܐ ܕܘ ܟܬܘܒܐ ܐܘ ܣܘܪܝܝܐ ܚܙܐ ܠܗ ܐܘ ܒܗܪܝܕܐ ܒܪܘܚܗ، ܝܥܢܝ مكتشف ܠܗ ܐܘ ܒܗܪܐ ܕܪܘܚܗ، ܒܘ ܝܘܠܦܢܐ ܪܒܐ ܕܐܚܝܐ، ܘܐܘ ܒܗܪܐ ܗܡ ܟܘܒܠܗ ܠܘ ܟܪܡܐ ܕܟܬܠܗ، ܘܗܡ ܟܘܒܠܗ ܠܝ ܢܘܫܘܬܐ ܪܒܬܐ ܕܥܘܫܐ ܒܗ. ܐܚܢܢ ܐܝ ܡܪܕܘܬܐ ܣܘܪܝܝܬܐ ܟܬܠܗ ܘܒܢܢܐ ܐܝܕܝܘܠܘܓܝܬܐ، ܝܥܢܝ ܦܬܝܚܬܐ ܝܘ، ܠܬ ܝܘ ܐܝܢܢܘܝܬܐ، ܟܘܒܐ. ܡܘܚܐ ܣܬܐ ܗܘܠܗ غلبة ܐܘܕܘ ܒܠܟܐ ܓܠܘܙܡ ܡܝܕܐ، ܐܢܐ ܩܐ ܠܓܢ ܢܩܚܢܐ ܕܡܘܛܝܢܐ ܕܩܘܕܪܝܢܐ ܕܘܒܝܢ. غلبة ܢܘܫ̈ܐ ܕܠܐ ܟܬܒܝ ܡܬܦܟܪܝ ܐܘ ܟܬܘܒܐ ܗܝܢ ܝܘ ܡܠܦܢܘ. ܗܬ ܟܬܬ ܟܡܬ غلبة ܕܒܝܕܘ ܒܘܫ ܘܠܢܘ. ܡܚܟܝ ܠܢ ܦܪܓܘܢܐ ܟܬܘܒܐ ܗܝܢ ܝܘ، ܥܣܩܘ ܝܘ، ܐܝ ܕܪܒܘ، ܐܝܢܐ ܩܕ ܓܝܬ ܗܘܬ ܒܬܪܘܩ كمبيوتر، ܕܟܒܘܕܬ ܒܘ ܟܬܘܒܐ، ܓܪܒ ܡܚܟܬ ܠܢ. ܗܝܢ ܝܘ ܟܬܘܒܐ؟ والله، ܟܘܡܢܘ، ܘܚܕ ܡܘܒܠ ܒܝܪ ܕܐܚܝܐ، ܟܟܐ ܕܟܬܠܗ ܗܘܟܐ ܦܪܫܘܬܐ ܒܐܚܝܐ، ܠܝܒܗ ܕܐܡܪ ܟܝܬܘ ܡܝܕܐ ܦܫܝܩܘ ܒܐܚܝܐ. ܘܕܝܠܢܘܝܬ ܐܝ ܟܬܒܬܐ. ܝܥܢܝ، ܗܟܐ ܟܝܬ ܡܝܕܐ ܥܣܩܘ ܗܝ ܟܬܒܬܐ ܝܘ. ܗܟܐ ܟܝܬ ܡܝܕܐ ܒܣܝܡܐ ܣܬܐ ܐܝ ܟܬܒܬܐ ܝܘ. ܠܐܢܘ ܐܢܐ ܩܐ ܐܝ ܟܬܒܬܐ ܕܗܘܐ ܒܗ فكر ܘܕܓܠܘܙܡ ܡܫܘܫܬ ܕܡܝܕܐ ܘܕܗܘܐ ܠܗ ܡܫܠܘܬܐ ܥܡܐ غلبة ܝܩܘܪܬܐ ܟܬܝܒܐ. ܝܥܢܝ، ܐܘ ܡܝܕܢܐ ܠܐ ܟܘܕܥܢܐ ܐܝ ܕܪܒܐ ܩܘܕܪܢܐ ܡܦܗܡܢܐ ܠܗ، ܝܥܢܝ، ܐܘܢܐ غلبة ܟܘܪܐ ܐܝܫܢ ܕܝܕܟ ܛܝܪܐ ܐܒܪܗܡ. ܒܠܐ ܠܐ ܩܘܕܪܢܐ ܕܘܡܟܢܐ. ܝܥܢܝ، ܩܕ ܡܚܠܩ ܪܥܝܢܐ ܕܓܠܘܙܡ ܟܘܬܒܢܐ ܡܦܪܝܢܐ، ܐܝܫܢ ܬܘܟ ܛܝܪܐ ܘܠܐ ܩܘܕܪܢܐ، ܝܥܢܝ، ܕܘܡܟܢܐ. ܒܣ ܓܡܕܡܝܢܘ ܠܗ ܐܝ ܟܬܒܬܘ، ܡܕ ܓܡܚܠܘܩܘ ܥܡ ܐܘ ܒܪܢܘܫܘ، ܐܘ فكر، ܟܘܕ ܒܬ ܟܘܬܐ ܠܘ ܒܪܢܘܫܘ، ܝܥܢܝ ܓܡܕܡܝܢܘ ܠܝ ܚܕܝܐ ܬܘܕܪ ܒܘܬ ܓܡܛܥܘܢܘ. ܡܝܬܘ ܛܥܡܐ ܢܥܝܡܘ، ܝܘ ܝܕܥܬܘ ܟܘܕ ܥܘܡܩܐ ܕܪܬ ܓܘܟ ܠܘ ܒܘ ܢܥܝܡܐ ܘܗܘܠ ܕܓܡܘܠܕܘܠܗ. ܝܥܢܝ ܐܘ ܒܒܐ ܓܡܦܨܚ، ܟܘܬܐ ܚܕܝܪܘ ܢܥܝܡܘ ܓܢܘܫܩܠܗ، ܒܝܬܘܝܐ ܟܠܗ ܓܢܘܫܩܠܗ ܢܥܝܡܘ ܓܡܟܝܦܝ ܥܡܗ، ܒܣܝܡܘ ܝܘ ܢܥܝܡܘ ܚܬܘ ܟܘܬܐ ܠܚܝ، ܒܣ ܐܝܐ ܡܝܘ ܟܬܠܗ ܕܪܬ غلبة ܡܝܪܘ، ܠܘ ܐܘܢܘ، ܠܘ ܗܬܘ، ܠܘ ܐܘ ܒܒܘ، ܠܘ ܟܠ ܫܘܠ ܟܚܘܙܐ ܠܗ، ܐܠܐ ܐܝܐ ܕܬܝܘ ܕܛܥܢܘ ܘܕܓܡܘܠܕܘ. ܫܝܟܐ ܐܝ ܟܬܒܬܘ ܟܝܒܝ ܗܘܟܐ ܡܦܫܩܢܘ ܠܟ، ܟܬܠܗ ܚܒܠܗ غلبة، ܝܥܢܝ ܚܒܠܗ ܨܡܓܝܐ ܟܬܠܗ غلبة ܟܬܒܬܘ. ܬܒܝ، ܐܝܢܐ ܩܕ ܐܘ ܒܪܢܘܫܘ ܕܘܐ صميمي، ܘܕܘܐ ܦܘܪܘܫܘ، ܘܕܘܐ ܠܗ ܢܝܫܘ، ܘܕܘܐ ܡܘܨܠܘ ܒܘ ܢܝܫܘ ܐܗ ܚܒܠܢܝ ܓܥܫܐ. ܐܝܢܐ ܩܕ ܠܘܐ ܠܗ ܐܘ ܕܪܕܐܘܐ ܘܚܕܡܝܩ ܡܫܝܓܐ ܕܡܪܠܝ، ܒܠܟܐ ܐܗ ܚܒܠܢܝ ܠܐ ܥܫܐ ܗܘܟܐ ܣܡܐ ܚܕ ܫܘܓܠܘ ܕܡܚܝܨܠ ܙܘܙ̈ܐ ܡܕܐ، ܒܠܟܐ ܗܘܟܐ ܠܝܬܘ. ܒܣ ܐܘܢܘ ܓܥܫܢܘ ܐܗ ܚܒܠܢܝ، ܝܥܢܝ ܓܥܫܢܘ ܐܗ ܨܢܓܝܢܝ، ܘܡܚܘܣ ܦܨܝܚܘܝܘ ܕܩܘܕܪܢܘ ܣܡܢܘ ܡܕܐ. ܝܐ. ܐܕܝܘܡ ܡܛܝܠܘܟ ܗܘܟܐ ܫܡܘ ܣܒܒ ܡܠܘܟ ܢܩܘܬܐ ܠܘ ܟܘܕܘ ܡܚܢܘ ܗܕ ܟܝܬܘ ܟܬܘܐ ܟܡܝ ܒܠܚܘܕܐ عصرية، ܝܥܢܝ ܒܘܠܐ ܠܝܘ ܟܘ ܩܘܕܪܝܢܐ ܟܬܒܝܢܐ، ܗܢܐ ܟܡܝ ܫܘܬܝܢܐ ܠܢ ܟܡܘ ܟܘܣܐ ܕܚܡܪܘ، ܗܕ ܡܫܟܠ ܝܘ، ܡܫ ܙܒܢܘ ܟܘ ܟܬܒܬ، عصرية ܝܘ، ܒܡܘܡܘ ܝܘ، ܐܝܢܐ ܩܕ ܐܝ ܫܡܫܘ ܕܡܪܕܐ ܟܘ ܚܘܙܬ ܠܗ ܝܘ، ܐܝܡܐ ܟܘ ܟܬܒܬ؟ ܝܥܢܝ ܟܝܬܘ ܙܒܢܐ ܡܫܚܠܦܐ ܐܘܢܘ، غلبة ܟܦܝܫܘ ܥܠܝ ܗܢܝܕܝ، ܝܥܢܝ ܒܘ ܬܘܪܟܝ ܟܡܝܢܐ ܠܗ ܝܘܓܠܢܫܡܐ ܥܠ ܐܘ فكر ܕܝܢܐ ܩܕ غلبة ܟܘܐ ܠܝ ܡܬܒܩܝܘܢܘܬܘ، ܐܘ ܩܕ ܡܦܬܟܪܢܘ ܡܕܐ ܕܟܘܒܢܘ ܣܡܢܘ ܠܗ، غلبة ܟܘܪܐ ܕܡܝܢܐ ܟܘܬܐ ܠܝ ܓܠܝܘܢܘ، ܓܠܝܘܢܘ إلهام، إلهام، ܐܘ ܒܗܪܘ، ܟܘܬܐ ܠܝ ܕܡܝܢܐ غلبة ܟܘܪܐ ܐܝܢܐ ܩܕ ܣܦܪܘ ܟܣܡܢܘ ܕܘܫ، ܥܘܝܦܢܘ، ܗܠܘܟ ܟܘܬܐ ܠܝ ܡܕܐ. لازم ܝܟܘܬܐ ܕܝ ܟܬܒܬܬܐ. ܓܡܚܠܩ ܥܡܝ ܪܥܝܘܢܘ. غلبة ܟܘܪܐ ܐܝܢܐ ܩܕ ܟܙܝܘ ܟܘܬܢܘ ܕܡܝܢܐ ܗܪܟܐ ܒܝܬ ܢܗܪܝܢ. ܒܐܝ ܣܘܪܐ ܕܟܣܡܢܘ ܥܡ ܐܘ ܒܪܢܘܫܘ، ܥܡ ܐܢܘ ܫܝܕܢ، ܓܝܘܬܘܢܘ ܒܕܘܪܫܢܘ ܡܕܐ ܥܡܘܟ، ܓܡܚܠܩ ܪܥܝܘܢܘ، ܘܪܥܝܘܢܘ ܗܝܕܝ ܓܚܘܠܘܟ فكر ܚܕܬܘ ܥܡܝ ܕܓܢܘܦܩ ܚܕ ܫܟܠ ܟܬܒܬܘ. ܝܥܢܝ، ܐܘܢܘ ܒܕܪܕܘܢܐ غلبة ܓܢܘܦܩܘ ܟܬܒܬܘ ܥܡܝ. غلبة ܟܘܪܐ ܕܡܝܢܐ ܒܙܘܓܝܕܝ ܟܘܝܘ ܥܡܘ ܟܙܡ ܟܘܬܝܢܐ، ܕܡܝܢܐ ܠܘ ܛܘܪܘ ܕܐܝܙܠܘ ܠܡܕܝܕ، ܗܪܟܐ ܟܘܠܢܘ ܒܝܪܕܝܬܘ، ܐܝܢܐ ܩܕ ܟܘܐ ܠܝ ܗܘܟܐ، ܕܟܘܢܘ ܒܘ علم ܘܕܘ ܚܘܫܘܒܐ ܕܘ فكر، ܟܬܠܝ ܩܢܝܘ ܘܪܩܘ ܒܝܕܝ ܟܘܬܘܢܘ ܗܪ ܪܥܝܘܢܐ، ܝܐ ܟܘܬܘܢܘ ܠܗ ܒܘ تلفون، ܝܐ ܒܘ ܘܪܩܘ ܠܘܠܘ ܟܙܢ ܒܬܪ. ܟܡܘ ܝܘ ܟܠܘ ܩܠܘܥܘ ܗܬ، ܬܪܝ ܒܘ فكر ܘܐܝܡܢܘ ܢܬܝ ܒܝܕܝ، ܟܘܬܐ، ܒܬ ܟܘܬܐ مجبور ܡܝܬܬ ܠܗ. ܝܥܢܝ ܚܕܐ ܣܦܪܘܢܝ ܐܘ ܪܥܝܘܢܐ ܒܬ ܟܘܬܐ، لازم ܙܘܒܛܬ ܠܗ ܒܘ قفص، ܘܠܘܠܘ ܟܙܝܘ. ܗܕ ܐܣܬܐ ܟܘܒܥ ܠܗ ܡܗܝܪܘܬܘ ܘܦܘܪܫܘܬܘ ܪܒܬܘ. ܝܐ، ܐܘܟܝ. ܘܡܘܟܐ ܐܣܬܐ ܩܕܝܪܐ ܬܢܝ ܟܘܡܢܘ، ܡܝܕܐ ܕܟܬܬ ܗܘܟܐ ܕܒܝܕܘ ܒܘܫ ܘܠܘ، ܗܢܝ ܟܬܘܠܘܟ ܗܢܝ، ܐܘ ܟܬܘ ܕܟܡܘ ܕܟܘ ܟܬܒܬ ܠܗ؟ ܗܢܘ ܕܦܪܝܣ ܕܢ ܐܪܒܥܘ ܝܘ. ܕܢ ܐܪܒܥܘ ܝܘ، ܒܣ ܟܬܠܝ ܐܡܝܢܘ ܝܬ ܡܦܪܝܘܢܘܬܘ ܟܬܒܝܘܬܐ ܗܪܟܐ ܡܦܪܘܫܝ ܚܕ ܟܘܬܝܬܘ ܒܡܕܝܐ ܐܬܪܘܢܝܬܘ. ܙܕ ܡܝܘ ܐܒܪܗܡ، ܓܠܘܙܡ ܗܘ ܕܪܬ ܠܝ، ܕܘܐ ܠܘܟ ܕܪܬ، ܩܝ ܟܣܝܡܬ. ܐܘ ܡܕܐ، ܟܠ ܡܕܐ ܕܣܝܡܬ، ܓܠܘܙܡ ܕܘܐ ܡܝ ܚܘܒܘ، ܡܝ ܚܢܝܐ. ܐܘ ܡܕܐ ܕܟܬܘܦܟܢܘܟ، ܐܘ ܡܙܝܥܘܢܘ، ܐܘ motivation، ܐܘ ܓܘܪܘܟ ܕܟܬܘܦܟܢܘܟ، ܠܘ ܡܕܐ ܕܣܝܡܬ ܠܗ غلبة ܡܒܝܢܘܢܘ ܝܘ. ܗܘ ܡܢܝܘ، ܐܝ ܚܘܒܝܘ ܓܡܨܝܒܐ ܟܠ ܡܕܐ. ܝܐ. ܗܘܟܐ ܐܡܠܝ، ܓܡܫܓܘܠܝܢܐ ܥܠ ܕܢ ܐܪܒܥܘ، ܒܣ ܐܬܠܘܬܘ ܚܪ̈ܢܐ ܐܠ ܡܢ ܟܙܢ ܡܠܦܘܢ، ܗܘܟܐ ܫܡܘ ܟܪܝܘܝܬ ܡܚܟܝܐ ܠܟ ܬܘܝܕܘ. ܬܪܝ ܒܘ ܣܘܪܝܘ ܝܘܢܐ، ܟܪܝܘ ܚܠܝܨܘ، ܟܝܟܐ أدبي ܝܘܢܐ، ܩܚܪܬܘ ܣܦܪܘܝܘ ܝܘ، ܘفلسفي ܝܘ. ܘܟܬܠܝ ܬܨܪܘܪܘ ܒܘܝܘ ܕܣܒܪܘ ܗܢܘ ܣܬܐ ܒܘ ܣܘܪܝܘ ܝܘ، ܟܠܗ ܣܘܪܝܘ ܝܘ، ܩܚܪܬܘ ܣܦܪܘܝܘ، أدبي ܘفلسفة ܘܚܒܣܢܬܘ ܕܚܝܐ، ܘܟܬܘ، ܝܥܢܝ ܐܘܢܘ ܒܟܬܒܝܬܝ ܒܘ ܣܘܪܝܘ ܐܒܪܘ ܟܬܠܝ ܬܪܝ ܢܝܫ̈ܐ. ܗܐ ܟܘܒܥܢܘ ܟܡܠܐ ܢܦܘܫܘ ܛܘܥܘܡܘ ܕܠܫܘܢܘ ܘܪܥܝܘܢܘ. ܝܥܢܝ ܟܘܒܥܢܘ ܐܘ ܩܪܘܝܘ مستفيد ܡܘ ܠܫܘܢܘ ܣܬܐ، ܘܠܫܘܢܘ ܣܬܐ ܕܙܘܝܘ ܕܥܡܗ، ܒܣ ܒܥܝܢܝ ܙܒܢܘ ܡܦܬܟܪ ܐܟ ܚܒܪܐ ܕܝܘܢܘ ܣܬܐ، ܕܚܘܠܩܝ فكر ܚܕܬܘ ܥܡ ܐܘ ܩܪܘܝܘ. ܝܥܢܝ ܗܡ ܐܘ ܠܫܘܢܘ ܡܩܘܝܢܘ، ܗܡ ܐܘ فكر ܡܩܘܝܢܘ ܒܘ ܠܫܘܢܘ. ܒܘ أدبيات ܣܘܪܝܘܝܐ، ܒܣܦܪܘܝܬܘ ܣܘܪܝܘܝܬܘ. ܟܬܠܝ ܕܪܕܐܘ، ܘܬܒܝ ܣܬܐ ܚܕ ܡܠܝ ܠܘܟ، ܟܘܒܥܢܘ ܣܬܐ ܟܝܟܐ ܗܪܟܐ ܒܦܢܝܬܘ ܕܘܕܥܝܠܢ، ܐܢܘ ܫܙܕܡܬ ܓܠܘܙܡ ܕܘܕܥܝܠܢ، ܠܡܘܟܐ ܣܬܐ ܟܘܬܘܢܘ ܡܕܘܢܐ ܒܘ ܬܘܪܟܘܝܘ، ܕܡܝܢܐ ܗܢܘ ܕܘܕܘ ܕܦܪܝܣ ܒܘ ܬܘܪܟܘܝܘ، ܢܩܗܪܬܘ ܟܬ ܣܘܪܝܘܝܘ ܓܘܗ، ܒܝܕܥܬܘ ܡܚܬܝ ܣܘܪܝܘܝܘ، ܡܢܘ ܚܕ ܬܘܪܟܘܝܘ، ܢܘܫܘ ܕܝ ܕܘܠܐ، ܢܗܝܪܘ، بروفيسور، ܡܢ ܕܟܬܝܘ ܩܪܘܝܘ ܬܘܪܟܘܝܘ ܩܕ ܡܕܠܗ، ܒܣ ܪܡܙܘ ܣܬܐ ܕܘܒܬ ܚܘܙܐ ܐܢܘ ܬܘܬܘ ܣܘܪܝܘܝܬܘ، ܓܘ ܕܘ ܟܬܒܐ ܬܘܪܟܝܐ، ܕܚܙܢ ܗܫ ܐܘ ܠܫܢܢܐ ܟܬܠܗ ܚܝܠܐ ܬܦܪܝܬܢܝܐ، ܝܥܢܝ ܕܘ فكر ܩܕܪ ܡܦܪܐ ܡܕܐ. ܘܟܬܒܐ ܐܚܪܢܐ ܕܟܬܘܒܐ ܠܝ ܝܢܐ ܩܐ ܐܚܪܬܐ ܡܕܐ ܕܟܫܒܐ ܥܠ ܐܘ mysticism ܕܣܘܪܝܝܐ، ܐܘ ܟܐ ܡܕܢܐ ܪܘܚܢܝܐ ܕܢܒܗܘܬܐ ܕܬܪܝܘܠܗ ܒܚܝ̈ܐ. ܝܥܢܝ ܗܢܝ ܝܢܐ ܐܪܒܥܐ ܟܬܒ̈ܐ ܟܬܠܝ. ܟܕ ܐܬܝܢܐ ܠܘ ܟܬܒܐ ܕܝܘܟ ܥܘܕܘ ܐܘܚܬܘ. ܬܘܝܐ ܓܒܘܟ ܐܘܟܐ ܡܚܘܝ ܠܢ ܝܣܬܝܢܐ ܐܝܢܐ ܩܠܕ ܘܐܡܪ ܠܢ ܡܢܝܘ ܫܡܐ ܕܘ ܟܬܒܐ. ܬܘܕܝ ܐܒܪܗܡ ܕܡܬܠܘܟ ܐܘܟܐ ܡܘܠܝܬܘ ܥܠ ܪܘܚܐ، ܕܡܚܣܠܘܟ ܒܛܢܢܐ ܡܫܐܠܘܬܐ، ܣܡܐ ܕܝ ܬܚܪܣܬܬܐ ܠܓܢ ܐܘ ܟܬܒܐ ܐܢܐ ܡܩܒܠܢܐ ܛܝܒܘܬܘܟ. ܒܘ ܣܘܪܝܝܐ ܟܡܝܢܐ ܡܩܒܠܢܐ ܛܝܒܘܬܘܟ، ܝܥܢܝ ܡܩܒܠܢܐ ܐܝ ܡܢܝܕܘܟ. ܬܘܕܝ ܣܓܝ. ܗܢܐ ܐܘ ܟܬܒܐ ܒܘ ܬܘܪܟܝ ܟܚܘܙܬ ܠܗ ܗܘܟܐ ܦܪܝܣܝܐ. ܐܡܪ ܫܡܐ ܒܘ ܬܘܪܟܝܐ ܡܢܝܘ؟ Süryani Kültürü ve İçsel Dönüşüm. ܓܪܒ ܫܘܪܚܬ ܠܢ ܝܘ. ܘܥܝܢܝ ܡܕܐ ܗܪܟܐ ܒܘ ܣܘܪܝܝܐ، ܡܪܕܘܬܐ ܣܘܪܝܝܬܐ ܘܫܘܓܢܝܐ ܓܘܝܐ. ܫܘܓܢܝܐ ܓܘܝܐ. ܝܥܢܝ ܙܬܢ ܡܪܕܘܬܐ ܣܘܪܝܝܬܐ ܝܢܐ ܩܕ ܐܡܪܢ ܟܡܠ ܫܘܟܘܬܐ، ܘܫܘܓܢܝܐ transformation ܝܘ. Transformation. ܝܥܢܝ ܟܘܬܐ ܕܟܝܬܘ ܫܘܚܠܦܐ ܘܟܝܬܘ ܫܘܓܢܝܐ. Transformation، ܝܥܢܝ ܚܕ ܕܡܩܒܠ ܒܘ ܡܕܐ ܚܕܬܐ ܘܕܙܝܕ ܒܘ ܡܕܐ ܚܕܬܐ. ܓܘܝܐ، ܠܘܓܠ ܕܘ ܒܪܢܫܐ. ܡܘܚܣܬܐ ܒܘ ܬܘܪܟܝ ܡܠܝ Süryani Kültürü ve İçsel Dönüşüm. ܝܥܢܝ ܗܢܝ ܚܒܪ̈ܐ ܗܡ فلسفي ܝܢܐ، ܗܡ ܝܘܠܦܢܝܐ ܝܢܐ، ܘܐܒܥܢܐ ܕܡܚܘܝܢܐ ܗܪܟܐ ܠܐܢܘ ܟܝܬܘ ܥܘܕܘ ܗܪܟܐ ܒܬܘܪܟܝܐ ܘܒܒܪܝܬܐ، ܟܝܬܘ ترند، ܝܥܢܝ شكل ܕܟܬܘܒ̈ܐ ܟܡܗܠܟܝ، ܒܘ ܡܢܛܩܢܐ ܟܬܒܝ ܟܚܙܢ ܐܝ ܥܬܝܕܘܬܐ ܕܝ ܢܫܘܬܐ ܒܘ ܡܢܛܩܢܐ. ܘܐܢܐ ܣܬܐ ܩܕ ܐܒܪܐ ܕܝ ܡܪܕܘܬܐ ܣܘܪܝܝܬܐ ܘܕܘ ܠܫܢܐ ܣܘܪܝܝܐ، ܐܝܢܐ ܩܕ ܓܠܙܡ ܘܒܝܢܗܡ message ܠܢܗܝܪ̈ܐ ܕܒܪܝܬܐ ܐܘ ܠܬܘܪܟܝܐ، ܠܢܗܝܪ̈ܐ ܕܬܘܪܟܝܐ، ܐܒܥܢܐ ܕܡܚܘܝܢܐ ܐܘ ܝܘܠܦܢܐ ܣܘܪܝܝܐ، ܐܝ ܡܪܕܘܬܐ ܣܘܪܝܝܬܐ، ܐܝ ܕܪܒܐ ܟܚܝܢܐ ܒܚܝ̈ܐ. ܐܝ ܕܪܒܐ ܟܚܙܝܐ ܐܘ ܒܪܢܫܐ. ܐܘ ܒܪܢܫܐ ܢܐ ܐܝ ܕܪܒܐ ܓܪܒܐ ܕܡܫܡܫܛܐ ܠܗ ܒܢܝܢܐ ܡܠܘܓܠ، ܕܗܘܐ ܬܩܢܐ، ܕܗܘܐ ܪܟܝܒܐ، ܕܗܘܐ استقرار ܠܗ، ܕܩܕܪ ܡܥܒܪ ܪܘܚܗ ܒܫܝܢܐ ܥܡ ܪܘܚܗ، ܘܥܡ ܐܘ ܟܢܫܐ ܕܟܥܝܫ ܥܡܗ. ܗܢܐ ܐܒܥܢܐ ܕܡܚܘܝܢܐ ܠܗ ܒܘ ܝܘܠܦܢܐ ܕܢܐ ܒܗܘܬܝܕܢ، ܕܡܕܠܝ ܚܝܠܐ ܪܥܝܢܝܐ ܡܢܗ، ܕܡܝܢܐ ܡܕܠܝ ܡܝ ܡܪܝ ܐܦܪܝܡ، ܡܝ ܦܝܠܟܣܝܢܘܣ ܕܡܒܘ، ܡܪܝ ܐܝܣܚܩ ܕܢܝܢܘܐ، ܒܪ ܥܒܪܝܐ، ܥܒܕ ܝܫܘܥ ܕܨܘܒܐ، ܘܫܪܟܐ ܘܫܪܟܐ ܕܡܠܦܢ̈ܐ ܐܚܪ̈ܢܐ ܕܠܐ ܟܘܬܢ ܒܠܝ. ܝܥܢܝ ܐܘ ܩܪܝܐ ܝܢܐ ܩܕ ܡܘܕ ܒܘ ܬܘܪܟܝܐ ܕܩܪܐ ܠܗ، ܚܙܐ ܠܘܩܘܛܐ، ܠܘܩܘܛܐ، ܩܛܦ ܠܝ ܡܢ ܡܠܦܢܢܝ، ܡܢ ܟܬܘܒ̈ܐ ܣܘܪܝܝܢܝ، ܐܠܝܘ ܕܢܒܪ ܠܐ ܛܥܢܐ ܠܗ، ܡܕܠܝ ܚܝܠܐ فكر ܡܢܗ، ܒܘ ܣܘܪܝܝܐ ܣܡ ܠܝ ܬܘܪܟܝ، ܘܒܢܐ ܠܝ ܐܘ ܬܙܝܕܝ ܥܠ ܫܬܐܣܬܝܐ ܕܝܬܗ، ܘܗܘܟܐ ܢܦܩ ܐܘ ܟܬܒܐ بشكل ܡܬܝܩܢܐ ܘܕܘ ܩܪܝܐ ܕܡܘܨܚܒܐ. ܝܥܢܝ، ܐܡܪ ܠܘܟ، ܒܢܐ ܠܝ ܥܠ ܬܪܝ ܓܒ̈ܐ، ܬܪܝ ܡܢܘ̈ܬܐ، ܚܨܪܐ ܣܘܪܝܝܐ ܘܚܨܪܐ ܬܘܪܟܝ. ܒܘ ܬܘܪܟܝ غالبا ܟܘܠܢ ܕܡܝܢܐ ܥܠ مشكل ܕܘ منطق ܕܩܪܝܐ ܬܘܪܟܝܐ، ܒܣ ܐܘ ܣܘܪܝܝܐ، ܚܘܫܒܢܐ ܠܐ ܣܘܪܝܝܐ ܒܣ ܝܘ، غالبا ܡܕܢܐ ܠܐ ܚܙܝܪܝ ܣܢܝܩܘܬܐ ܕܐܡܪܢ ܠܐ ܣܘܪܝܝܐ، ܒܣ ܟܡܢܛܝܢܐ ܠܒܠܐ ܕܣܘܪܝܝܐ، ܐܝ ܡܪܕܘܬܐ ܣܘܪܝܝܬܐ ܡܩܐ ܐܘܣܘܝܬܐ ܝܘ. ܝܥܢܝ ܗܝ ܐܘ ܣܘܪܝܝܐ، ܐܘ فرع ܣܘܪܝܝܐ، ܐܘ ܬܘܪܟܝܐ ܠܢܐ ܒܡܘ ܡܘܚܕܘܕܐ. ܠܐ، ܠܐ ܝܒܢ ܕܡܝܢܐ ܚܢܐ، ܒܣ ܐܝ ܪܘܚܐ ܚܝܘ، ܐܝ ܪܘܚܐ، ܝܥܢܝ ܐܝ فكر، ܐܘ ܡܕܐ ܕܟܡܙܒܢܐ ܛܡܐ ܐܘ ܕܟܘܒܥܢܐ ܕܐܡܪܢܐ ܐܘ ܕܪܕ ܚܝܘ. ܝܐ. ܡܠܦܢܐ، ܗܝܟ ܡܫܓܘܠܝܢܐ ܠܘ ܟܬܒܐ، ܒܣ ܡܩܡ ܕܡܫܓܘܠܝܢܐ ܠܘ ܟܬܒܐ، ܐܘ ܟܬܒܐ ܕܝܘܟ ܘܦܬܚܐ ܗܡ ܗܘܟܐ ܘܩܪܝ ܠܢ ܡܕܐ ܡܢܗ. ܩܪܝܢܐ ܠܘܟ ܒܘ ܣܘܪܝܝܐ ܟܡܢܐ. ܐܝ، ܦܩܘܕ. ܕܡܝܢܐ ܐܝ ܟܬܒܬܐ ܩܕܡܝܬܐ ܒܘ ܣܘܪܝܝܐ، ܚܒܪܐ ܟܢܘܫܝܝܐ ܕܡܪܕܘܬܐ ܣܘܪܝܝܬܐ. ܝܥܢܝ ܐܝ ܡܪܕܘܬܐ ܣܘܪܝܝܬܐ ܐܝ ܕܪܒܐ ܟܚܝܪܐ ܒܚܝܐ، sosyal bakış، ܚܝܪܬܐ ܟܢܘܫܝܝܬܐ. ܗܪܟܐ ܕܡܝܢܐ ܟܝܬܘ ܠܘܩܘܛܐ ܡܝ ܡܪܝ ܝܥܩܘܒ ܕܣܬܪܘܚ ܡܕܠܝ، ܟܐܡܪ ܡܪܝ ܝܥܩܘܒ: ܙܪܥ ܣܟܠܘܬܐ، ܚܨܕ ܫܦܠܘܬܐ. ܘܠܐ ܥܬܪ ܗܘܢܐ ܐܠܐ ܒܫܘܪܬܚܐ ܕܝܘܠܦܢܐ. ܝܥܢܝ ܡܪܝ ܝܥܩܘܒ ܕܣܬܪܘܚ ܟܘܬܐ ܕܚܕ ܡܢ ܟܬܘܒܝܕܢ، ܡܢ ܡܠܦܢܝܕܢ ܪܒܐ ܕܝ ܣܘܪܝܝܘܬܐ ܒܘ ܕܪܐ ܕܚܡܫܝܐ، ܗܪܟܐ ܩܪܝܒܐ ܠܡܪܕܐ ܠܣܘܪܘܟ ܡܘܠܕ ܒܐܘܪܦܐ، ܩܪܝܬܘ ܐܘܪܦܐ ܝܥܢܝ. ܟܬܠܗ غلبة ܝܘܠܦܢܗ ܥܠܘܝܐ ܕܡܝܢܐ ܒܘ منطق ܕܘ ܒܪܢܫܐ ܐܝܕܪ ܒܘ ܓܡܫܘܫܐ ܕܪܘܚܐ. ܡܘܚܐ ܡܬܠܝ ܘܗܢܢܐ ܡܝܢܐ: ܟܐܡܪܘܚܐ ܕܙܪܥ ܣܓܠܘܬܐ، ܟܚܙܕ ܫܦܠܘܬܐ. ܫܦܠܘܬܐ ܟܘܕ ܡܢܝܘ، ܝܥܢܝ ܒܠܢܓܙܝܐ. ܘܐܘ فكر، ܐܘ ܗܡܘܢܐ ܕܘ ܒܪܢܫܐ ܠܐ ܟܛܘܐ ܕܠܐ ܗܘܐ ܒܘ ܝܘܠܦܢܐ. ܡܘܚܐ ܠܙܡ ܝܘܠܦܝܢܐ ܘܩܘܪܝܢܐ. ܘܡܠܦܢܐ ܐܝܕܢ ܐܘ ܪܒܐ ܟܐܡܪ. ܟܬܘܠܝ ܗܪܟܐ ܟܐܡܪܢܐ، ܡܪܕܘܬܐ ܣܘܪܝܝܬܐ ܡܢ ܐܡܝܢܘܬܐ ܐܝܬܗ ܕܡܕܝܢܝܘܬܐ ܥܬܝܩܬܐ ܕܒܝܬ ܢܗܪܝܢ. ܐܝ ܡܪܕܘܬܐ ܣܘܪܝܝܬܐ ܟܬܝܐ ܡܝ ܡܕܝܢܝܘܬܐ ܥܬܝܩܬܐ ܕܒܝܬ ܢܗܪܝܢ. ܘܟܫܘܩܝܐ ܘܡܬܪܣܝܐ ܡܢ ܘܪ̈ܝܕܗ ܫܝܬܢܝ̈ܐ، ܘܩܢܝܐ ܥܘܡܩܐ ܘܚܟܡܬܐ ܕܝܘܒܠܗ ܥܒܝܪ̈ܐ. ܘܐܝܬܗ ܚܕܐ ܡܢ ܡܪܕܘܬܐ ܫܪܫܢܝܬܐ ܕܡܕܢܚܐ. ܘܡܫܪܝܐ ܒܕܘܟܝܐ ܘܫܘܝܢܐ ܓܘܝܐ ܨܘܒܐ ܬܪܝܨܐ ܘܢܘܚܐ ܒܣܝܡܐ ܕܒܪܢܫܐ ܘܓܘܐ. ܘܩܢܝܐ ܚܘܟܡܐ ܚܘܙܝ ܪܘܚܩܐ، ܢܩܠܝܢ ܐܘܪܚܐ ܕܪܥܝܢܐ ܘܫܘܫܛܐ، ܫܘܬ ܩܕܡ ܗܢܝܘܟܐ ܘܚܙܘܩܐ، ܒܗܘܕܝܐ ܘܫܘܒܠܐ ܕܡܬܒܥܝܢܝܬܐ. ܝܥܢܝ ܗܪܟܐ ܟܪܝܐ ܗܘܠܝ ܐܘܟܐ ܚܝܘܪܬܐ ܥܠ ܐܝ ܡܪܕܘܬܐ ܣܘܪܝܝܬܐ ܡܐܝܟܐ ܟܬܝܐ، ܟܬܝܐ ܐܝ ܐܡܝܢܘܬܐ ܕܝ ܡܪܕܘܬܐ ܥܬܝܩܬܐ ܕܒܝܬ ܢܗܪܝܢ، ܐܝܕܪ ܒܘ ܟܚܝܪܐ ܒܘ ܒܪܢܫܐ، ܟܒܥܐ ܡܥܡܘܢܐ ܟܬܠܗ ܚܝܪܬܐ ܪܚܩܬܐ ܒܘ ܒܪܢܫܐ ܕܡܫܘܫܛ ܒܘ فكر ܕܚܝܐ، ܠܓܢ ܕܩܕܪ ܡܬܟܣ ܐܘ ܕܪܒܝܕܐ ܒܚܝܐ ܕܗܘܐ ܒܫܝܢܐ ܥܡ ܪܘܚܐ ܘܥܡ ܚܕܪܐ. ܐܘܟܐ ܟܪܝܐ، طبعاً ܐܝܗܢܐ ܝܪܝܟܬܐ ܝܐ، ܐܩܪܘܝܐ ܐܘ ܚܕܪܘܚܡ ܟܝܒܗ ܒܬܪ ܩܘܪܐ ܠܗ، إن شاء الله، ܕܘܟܬܐ ܕܡܛܐ ܠܝܕܝ. ܝܐ. ܥܘܕܘ ܩܪܐ ܠܘܟ ܠܢ ܐܫܡܘ ܡܐܢ̈ܐ ܡܠܦܢܐ، ܠܓܢ ܠܐ ܩܪܘܝܐ ܕܐܘܕܥܝ، ܗܝ ܐܘ ܟܬܒܝܕܘܟ ܠܐ ܬܝܘ ܪܘܡܢ، ܘܗܘܟܐ ܟܘܒܬ ܐܝܕܚܬܐ ܝܘ. ܡܓܪܒ ܗܘܟܐ ܕܡܚܟܬ ܠܢ ܐܘ ܟܬܒܢܐ ܕܝܕܘܟ ܡܢ ܝܪܘܚܝܕܐ، ܗܘܠܘܟ ܠܢ ܗܘܟܐ ܐܫܡܘ، ܒܣ ܡܓܪܒ ܗܘܟܐ ܒܪܘܝܚܘܝܬ ܡܚܟܬ ܠܢ ܐܘ ܟܬܒܐ ܡܠܦܢܐ ܝܘܣܦ ܥܕܢܐ 4، ܡܢܝܘ، ܐܠ ܡܢ ܟܙܝܠܗ، ܡܚܟܝ ܠܢ ܐܠ ܐܘ شكل ܕܘ ܟܬܒܝܕܘܟ، ܐܘ style ܐܝܕܐ. ܐܝܐ ܣܦܝܪ ܒܒܘܟ، ܩܘܕ. ܬܘܕܝ ܣܓܝ، ܬܘܕܝ ܐܒܪܗܡ ܕܡܠܘܟ، ܡܢܛܝܠܘܟ ܠܒܘܠܘ. ܝܥܢܝ طبعاً ܐܢܐ ܥܠ ܟܬܢܐ ܗܪܟܐ ܒܬܘܪܟܝܐ ܘܒܘܬܪܘ ܟܥܒܕܢܐ ܘܒܦܢܝܬܐ ܝܘܡܝܬ ܟܘܐܠܝ ܡܗܘܐ ܫܩܘܠܐ ܥܡ ܢܗܝܪ̈ܐ، ܥܡ ܒܝܬ ܨܘܒܝ̈ܐ، ܥܡ ܦܪܘܦܣܘܪܝܢ، ܥܡ ܡܠܦܢ̈ܐ. ܐܝܢܐ ܩܕ ܐܘܡܪܠܘܟ، ܥܡ ܟܠ ܫܘܒܪܝܐ ܟܬܠܝ ܣܘܪܝ غلبة ܩܘܝܐ. ܪܘܫܡܝܐ، ܢܩܕ ܢܘܫܝ ܪܘܫܡܝܐ. ܐܝܢܐ ܩܐ ܕܟܘܬܠܘܟ ܫܘܠܐ غلبة ܡܒܕܠܐ. ܗܕܝܬ. ܝܥܢܝ ܐܢܐ ܐܢܝ 30 ܫܢ̈ܐ تقريباً ܗܪܟܐ ܒܣܚܐ ܟܥܒܕܢܐ، ܒܬܫܡܫܬܐ ܕܘ ܥܡܐ ܘܕܝ ܡܪܕܘܬܐ ܘܕܝ ܥܕܬܐ ܘܕܝ ܟܬܒܬܢܐ. ܡܐ ܐܝ ܣܘܪܢܝ ܕܟܘܐܠܝ ܥܡ ܢܘܫܝ ܝܠܝܦ̈ܐ ܘܢܗܝܪ̈ܐ، ܚܘܙܝܢܐ ܡܢ ܣܢܝܩܘܬܐ، ܝܥܢܝ ܕܓܠܘܙܡ ܟܘܬܒܢܐ ܡܕܐ، ܘܩܪܝܐ ܬܘܪܟܝܐ ܕܠܐ ܟܘܕܥ ܡܕܐ ܥܠ ܣܘܪܝܐ ܕܦܗܡܐ ܡܩܒܠܐ ܚܕ ܓܠܘܙܡ ܡܩܒܠܐ. ܘܟܬܒܢܐ ܡܚܬ ܠܝ ܡܕܘܢܢܝ. ܝܥܢܝ ܐܘ ܟܬܒܐ، ܐܘ ܩܪܝܐ ܕܩܘܪܐ ܬܘܪܟܝܐ، ܚܘܙܐ ܩܡܝܬܐ ܐܝܢܐ ܩܐ ܟܝܬܘ ܫܘܠܐ غلبة ܐܣܪܝܐ ܡܢܗ، ܡܫܝܚܝܐ ܒܣܢܐ، ܐܘ ܐܘܡܬܢܐ، ܐܘ ܥܕܬܢܐ، ܐܘ ܡܢܗ. ܩܡܝܬܐ ܚܘܙܐ ܗܘܟܐ، ܠܐ ܥܒܪ ܠܗ غلبة ܠܘ مكتب زبنة ܠܘ تاريخ، ܒܣ ܓܕ ܚܘܙܐ ܫܒܝܠܐ ܕܝ ܫܪܫܢܝܘܬܐ ܥܬܝܩܬܐ ܕܐܣܪܝܐ ܕܟܘܬܢ ܡܢ ܐܬܘܪܝܐ، ܒܒܠܝܐ، ܐܘܪܡܝܐ، ܐܟܕܝܐ، ܥܬܝܩܐ ܗܘܠ ܐܕܝܘܡܐ، ܘܒܗܪܢܐ ܟܚܘܙܐ ܠܗ ܒܘ ܟܬܒܢܐ. ܒܬܪ ܐܝ ܡܕܝܢܝܘܬܐ ܥܬܝܩܬܐ ܕܐܣܪܝܐ، ܡܩܡ ܡܫܝܚܐ ܗܘܠ ܐܕܝܘܡܐ، ܡܢܛܪܐ ܠܗ. ܕܡܝܢܐ غلبة ܟܝܬܘ ܡܕܢ̈ܐ، ܗܘܠ ܥܕܢܐ ܕܡܝܢܐ ܚܘܪ ܗܘܠ ܠܘ ܙܒܢܐ، ܟܝܬܘ ܡܕܢ̈ܐ ܕܡܝܢܐ ܐܘ ܟܣܦܐ، ܐܘ ܟܠܐ، ܐ ܙܘܙ̈ܐ. ܕܡܝܢܐ ܐܝܕܪ ܒܘ ܕܚܙܢܐ، ܐܝ ܬܓܪܘܬܐ ܕܣܡܐ ܗܪܟܐ ܒܩܝܣܪܝ، غلبة ܡܕܢ̈ܐ ܡܪܕܘܬܢܝ̈ܐ، ܟܝܬܘ ܕܘ ܐܢܘܫܐ ܕܠܐ ܟܘܕܥܢܐ، ܡܓܪܒ ܠܝ ܕܡܚܬܢ ܠܗ ܒأسلوب ܒܣܝܡܐ ܝܘܠܦܢܝܐ ܕܠܐ ܡܥܓܙܢܐ ܢܘܫܐ ܕܦܗܡܝ ܐܝ ܡܪܕܘܬܬܐ. ܘܕܐ ܬܪܬܝ، ܚܕ ܟܬܝܘ ܝܕܝܥܐ، ܟܝܬܘ ܡܕܢ̈ܐ ܕܘ مكتب ܙܒܢܐ، ܬܘܣ، ܐܦܩܘ، ܬܘܣ، ܥܒܪ ܥܠ ܐܝ ܡܪܕܘܬܝܕܢ، ܥܠ ܐܝ ܡܕܝܢܝܘܬܝܕܢ، ܗܪܟܐ ܒܝܬ ܢܗܪܝܢ ܘܒܒܪܝܬܐ ܟܘܠܗ، غلبة ܢܘܫܐ ܒܨܝܪ̈ܐ ܟܚܘܙܢ ܐܘ ܒܗܪܢܐ ܕܝܕܐ. ܐܢܐ ܚܕ ܒܪܢܫܐ ܠܐ ܣܘܪܝܝܐ ܟܬܘܠܝ. ܒܣ ܐܝܢܐ ܩܕ ܟܬܢܐ ܣܘܪܝܝܐ ܘܥܒܪܐ ܕܝ ܡܪܕܘܬܬܐ، ܐܢܐ ܩܐ ܙܝܕ ܟܬܠܝ ܡܫܠܘܬܐ. ܦܗܝܡܬ ܥܠܝ. ܝܥܢܝ ܟܬܠܝ ܬܪܝ ܕܘܪ̈ܐ. ܚܕ ܕܒܪܢܘܫܐ ܕܘ ܥܘܠܡܢܐ، ܝܗܘ ܟܝܬܘ ܡܕܐ ܗܪ ܟܐ ܒܗܪܐ ܡܪܕܘܬܐ، ܕܓܠܘܙܡ ܓܘܠܐ ܐܠܗܐ ܡܢ ܝܗܬܐ، ܐܢܘ ܫܝ ܟܡܝ ܡܪܕܘܬܐ ܣܘܪܝܝܬܐ، ܡܪܕܘܬܐ ܣܘܪܝܝܬܐ، لأنه ܟܘܬܐ ܠܒܘܠܝ ܝܘܡܐ ܚܕ، ܡܪܠܗ ܠܝܗܘ ܐܡܪ ܫܩܠܟܘ ܪܘܚ ܐܝܕܢ، ܚܕ ܣܘܪܝܝܐ ܡܪܕܢܝܐ، ܐܡܪ ܫܩܠܟܘ ܪܘܚ ܐܝܕܢ ܒܝ ܡܪܕܘܬܐ ܣܘܪܝܝܬܐ، ܣܘܪܝܢܝ ܟܘܠܬܘܪ، ܣܘܪܝܢܝ ܟܘܠܬܘܪ. ܐܡܪ ܢܫܐ ܠܐ ܟܐ ܐܡܪ ܠܢ ܡܢ ܝܘ ܟܘܠܬܘܪܢ. ܝܥܢܝ ܗܢܝ ܕܡܝܢܐ ܡܩܡ 20 ܫܢ̈ܐ ܘ25 ܫܢ̈ܐ ܘܗܘܠ ܐܕܝܘܡ، ܐܫܘܠܐ ܕܐܬܢ ܝܘܡܐܝܬ ܩܘܡܝ، ܐܝܕܐ ܡܐ ܣܘܪܝܝܐ ܚܕܡܠܝ ܘܡܢ ܐܚܪ̈ܝܐ، ܡܚܬܝܠܝ ܒܗܘ ܚܕ ܩܠܒ ܒܣܝܡܐ، ܒܠܫܢܐ ܝܘܠܦܢܝܐ social، ܕܩܕܪܝ ܦܗܡܝ. ܘܐܝ ܕܪܒܐ ܐܝ ܡܪܕܘܬܐ ܣܘܪܝܝܬܐ، ܗܘܝܐ ܓܫܪܐ ܒܝܢ ܐܘ ܡܕܢܚܐ ܘܠܘ ܡܥܪܒܐ. ܘܐܝ ܕܪܒܐ ܐܝ ܡܪܕܘܬܐ ܣܘܪܝܝܬܐ ܚܕܡܠܗ ܐܝ فلسفة ܕܝ ܛܝܘܬܐ. ܘܐܝ ܕܪܒܐ ܐܝ ܡܪܕܘܬܐ ܣܘܪܝܝܬܐ ܚܕܡܠܗ ܐܬܟܣܐ ܕܝ ܡܫܝܚܝܘܬܐ. ܘܐܝ ܡܫܝܚܝܘܬܐ. ܡܘܩܐ حتى ܒܕܘܟܬܐ ܟܐܡܪܢܐ، ܠܐ ܒܣ ܐܣܘܪ̈ܝܐ ܓܠܘܙܡ ܢܦܩܝ ܡܪܐ ܠܝ ܡܪܕܘܬܬܐ. ܐܡܫܝܚܝ̈ܐ ܟܠܗ ܓܠܘܙܡ ܢܦܩܝ ܠܗ ܡܪܐ. ܘܒܪܢܫܐ ܕܟܡܩܒܠ ܪܘܚܗ ܒܪܢܫܐ ܐܘܪܢܣܠ ܟܘܠܬܘܪ، ܟܡܝܢܐ ܕܟܬܝܘ ܒܪܘ ܕܝ ܡܪܕܘܬܐ ܪܒܬܐ ܕܒܪܝܬܐ، ܓܠܘܙܡ ܚܕܡ، ܡܥܕܪ ܐܝ ܡܪܕܘܬܐ ܣܘܪܝܝܬܐ، لأنه ܚܕܡܠܗ ܐܝ ܡܪܕܘܬܝܐ ܕܝܕܗ ܐܣܬܐ. ܘܟܡܢܐ ܐܝ ܛܝܘܬܐ ܐܣܬܐ ܓܠܘܙܡ ܡܥܘܢܐ ܐܝ ܡܪܕܘܬܐ ܣܘܪܝܝܬܐ، لأنه ܚܕܡܠܗ ܐܝ فلسفة ܕܝ ܛܝܘܬܐ ܐܣܬܐ. ܘܐܝ ܥܪܒܝܘܬܐ ܐܣܬܐ. ܘܗܢܝ ܐܢܐ ܩܐ ܟܠܗ ܟܝܬܘ ܗܘ ܚܕ ܒܗܪܐ ܘܪܥܝܢܐ ܝܡܝܢܐ ܘܣܡܠܐ ܒܟܬܒܝ̈ܬܐ ܕܪܝܫܐ ܝܢܐ ܘܟܬܝܒܐ ܝܢܐ ܘܩܪܘܝܐ ܕܘܒܥܐ ܕܚܘܙܠܗ. ܝܐ. ܐܘ ܟܬܒܐ ܟܡܐ ܘܪܩܐ ܝܘ ܡܠܦܢܐ، تقريبا؟ ܒܬ ܝܩܢ ܟܡܢܐ، ܐܘܗܢܐ، ܐܘ ܬܘܪܟܝܐ، 270 ܘܪܩܐ ܝܘ، ܐܘ ܣܘܪܝܝܐ ܐܣܬܐ 160 ܘܪܩܐ، ܟܘܒܐ ܡܩܐ ܚܕܪ 400 300 ܡܕܐ ܗܘܚܐ. ܝܐ. ܘܟܬܒܢܐ ܗܝܟܘ ܐܩ ܩܪܘܝܐ ܟܦܐ ܫܩܠܝ ܠܗ، ܝܥܢܝ ܐܘ ܟܬܒܐ، ܐܒܪܗܡ ܦܪܝܣ ܗܪܟܐ ܒܬܘܪܟܝܐ، ܒܐܣܛܢܒܘܠ ܦܪܣܠܢ، ܘܕܘ ܗܪܟܐ ܒܫܘܩܐ ܕܟܬܒ̈ܐ ܬܘܪܟܝܐ، ܝܥܢܝ ܒܝܢܟ، ܗܢܘܟ ܡܙܒܢ. ܝܥܢܝ ܒܟܬܒ̈ܐ ܬܘܪܟܝܐ، ܬܘܪܟܝܐ. ܒܣ ܐܘ ܥܡܝܕܢ ܕܡܝܢܐ ܗܢܝ ܕܐܘܪܘܦܐ، ܐܝ ܕܪܒܐ ܩܕܪܝ ܡܘܛܢ ܠܘ ܟܬܒܢܐ؟ ܐܢܐ ܩܐ ܕܝܕܢ ܕܐܘܪܘܦܐ ܟܬܠܢ ܐܣܘܪܐ ܕܘ ܥܡ ܚܒܪ̈ܢܐ ܟܝ ܟܬܒܝ، ܠܓܢ ܕܡܚܦܝܢܐ ܛܥܢܘ ܕܐܘܪܘܦܐ، ܠܐ ܟܛܪܝܢܐ ܠܕ ܡܝܕܝ ܡܪܟܐ، لأنه ܐܢܐ ܩܕ ܡܪܟܐ ܛܠܒܝ غالبا ܟܘܒܐ ܒܛܝܡܐ. ܒܬ ܝܩܢܐ، ܥܠ ܩܪܝܒܐ ܓܡܫܕܪܝܢܐ ܟܡܝܘܬܐ ܠܐܠܡܢܝܐ ܘܓܕܘܬܐ ܟܡܝܘܬܐ ܡܢܟܘ ܠܗܘܠܢܕܐ. ܕܡܝܢܐ ܗܘܠܢܕܐ، ܬܘܕܝ ܝܠܗ ܡܠܦܢܐ ܝܘܣܦ ܒܝܬ ܛܘܪܐ، ܡܕܠܗ ܡܫܠܘܬܐ، ܒܬ ܝܩܢܐ ܓܡܛܐ ܠܗ ܟܡܝܘܬܐ ܕܡܐ ܟܬܒ̈ܐ، ܘܓܕܘܬܐ ܚܕܪ 200 ܟܬܒ̈ܐ ܐܣܬܐ ܠܐܠܡܢܝܐ، ܐܘܓܣܒܘܪܓ، ܡܠܦܢܐ ܥܙܝܙ ܐܩܬܫ ܓܕܘ ܓܒܐ، ܘܚܕ ܕܘܒܥ ܟܝ ܒܣܘܡ ܐܣܘܪܐ ܐܥܡܝ ܐܣܬܐ ܘحتى ܐܥܡܘܟ ܟܦܐ، ܝܥܢܝ ܐܢܐ ܩܕ ܒܥܝܢܐ ܡܘܛܝܢܐ ܠܚܕܕܐ ܟܝܬܘ ܦܫܝܩܐ ܚܕ ܡܘܛܐ غلبة، ܒܣ ܐܢܐ ܟܘܒܢܐ ܝܥܢܝ ܙܕ ܡܘܗܢܐ ܕܡܘܛܐ ܠܩܪܘܝܐ ܕܢ ܕܡܝܢܐ ܕܟܕܝ ܬܘܪܟܝܐ ܐܘ ܕܩܪܢ ܣܘܪܝܝܐ ܟܝܟܐ ܗܡ ܡܦܨܚܝ، لأنه ܟܕ ܐܕܝܘܡ ܟܬܒܐ ܕܢܛܩ ܡܢ ܬܘܪܟܝܐ ܒܠܫܢܐ ܬܘܪܟܝܐ ܘܣܘܪܝܝܐ ܡܕܐ ܝܘ، ܝܥܢܝ ܪܡܙܐ ܝܘ، ܪܡܙܐ ܝܘ، ܝܥܢܝ ܐܝܬܘܬܐ ܝܘ، ܝܥܢܝ ܡܪܕܘܬܐ ܕܗܝܟ ܠܐ ܡܝܬܐ ܝܘ. ܘܐܢܐ غالبا ܟܠܢܐ ܐܥܠܐ، ܝܥܢܝ ܥܡ ܐܝܩܪܐ ܟܐܡܪܢܐ ܠܦܢܝܘܬܐ ܕܢ ܕܘ ܥܡܝܕܢ ܕܓܥܘܫ ܐܝܕܐ ܗܪܟܐ ܒܬܘܪܟܝܐ، ܒܦܢܝܬܐ ܕܛܘܪ ܥܒܕܝܢ، ܒܦܢܝܬܐ ܕܒܝܬ ܢܗܪܝܢ، ܐܚܪܢܐ ܒܘ ܓܪܒܝܐ ܕܘ ܥܝܪܩ، ܐܘ ܒܓܘܙܪܬܐ، ܐܘ حتى ܗܘܠ ܠܘ ܐܝܪܢ، ܘܐܦܢܝܘܬܐ ܕܢ ܕܝ ܕܝܣܦܘܪܐ ܕܝ ܓܠܘܬܐ، ܟܠ ܚܨܪܐ ܟܬܠܢ ܣܢܝܩܘܬܐ ܠܘ ܣܒܪܐ ܕܛܘܪܝܢܐ ܠܗ ܚܝܐ. ܘܣܒܪܐ غالبا مهم ܝܘ ܐܒܪܗܡ ܛܘܪܝܢܐ ܠܗ ܚܝܐ. لأنه ܐܝܢܐ ܩܕ ܡܡܬܝܢܐ ܣܒܪܐ ܓܢܘ ܕܪܘܚܝܢܐ ܟܠ ܡܕܐ ܕܡܫܓܘܠܝܢܐ ܚܣܪܝܢܐ ܠܗ. ܡܘܚܐ، ܝܥܢܝ ܒܟܬܒܢܐ ܐܣܬܐ ܟܝܟܐ ܟܬܠܝ ܗܘܚܐ ܚܘܒܐ ܡܟܝܟܐ، ܐܝܩܪܐ ܡܟܝܟܐ، ܠܐܢܐ ܒܢܝ̈ ܕܘ ܥܡܝܕܢ ܕܝܢܢܘܝܬ، ܠܐܢܐ ܥܝܡ̈ܐ ܕܘ ܠܫܢܐ ܣܘܪܝܝܐ ܕܩܪܢ، ܗܘܚܐ ܐܘ ܣܒܪܐ ܕܛܘܪܝܢܐ ܠܗ ܚܝܐ. ܐܝܢܐ ܩܕ ܐܚܢܢ ܕܘܝܢܐ ܟܫܝܪ̈ܐ، ܐܘ ܠܫܢܐ ܕܢ ܟܝ ܒܡܥܘܢ ܠܢ، ܐܝ ܡܪܕܘܬܐ ܕܢ ܥܫܢܬܐ ܝܘ ܓܡܥܘܢܐ ܠܢ، ܘܟܣܢܕܐ ܠܢ، ܘܐܚܢܢ ܐܣܬܐ ܓܠܘܙܡ ܣܢܕܝܢܐ. ܒܣ ܟܘܡܢܐ ܠܓܢ ܕܡܝܢܐ ܠܬܘܪܟܝܐ ܐܣܬܢܐ، ܒܥܝܢܐ ܘܠܐ ܒܥܝܢܐ ܙܒܢܐ ܝܪܝܟܐ، حتى ܐܘ ܥܡܐ ܬܘܪܟܝܐ، ܠܐ ܕܥܘܐ غالبا ܡܕܐ ܥܠܝܢܐ. ܐܝܢܐ ܩܐ ܗܘܚܐ ܟܬܒܐ ܕܟܡܟܬܒ ܡܪܕܐ، ܟܘܡܢܐ ܟܘܒܬܐ ܡܘܕܥܢܘܬܐ غالبا ܐܣܬܢܐ ܥܠ ܣܘܪܝܐ، ܥܠ ܡܪܕܘܬܐ ܣܘܪܝܝܬܐ. ܘܕܪܕܝ ܕܝ ܗܘܝ، ܘܢܝܫܝ ܕܝ ܗܘܝ. ܘܗܪܟܐ ܚܕ ܟܘܕ ܥܝܬܘ، ܝܥܢܝ، ܗܘܝ ܣܒܝܚܘܬܐ ܠܦܝ ܡܪܕܘܬܐ ܕܢ ܟܙܢ ܟܘܬܢ، ܠܥܝܬܘܬܐ ܘܠܕܝܢܘܬܐ ܕܟܬܠܢ ܗܪܟܐ ܒܦܢܝܬܐ ܕܛܘܪ ܥܒܕܝܢ، ܝܥܢܝ ܟܚܘܙܢ ܐܟܝܦܐ ܕܝܕܝܪܐ ܕܙܥܦܪܢ، ܕܡܪܝ ܓܒܪܝܠ، ܕܥܕܬܘܬܐ ܕܟܠܗ. ܒܣ ܐܒܥܢܘܣ ܕܡܚܘܝܢܘ ܥܡ ܐܟܝܦܐ ܥܬܝܩܐ ܕܟܬܠܢ ܕܕܝܪܐ ܘܕܥܕܬܘܬܐ، ܟܬܠܢ ܡܪܕܘܬܐ ܚܝܬܐ ܕܟܡܥܝܫܘ ܐܘ ܒܪܢܫܐ ܒܕܝ ܝܠܘ ܟܠܗ. ܘܗܢܘ ܒܘܟܬܒܢܘ ܓܢܘܦܩܘ ܠܝ ܚܘܠܘ. ܝܐ. ܡܠܦܢܐ، ܐܘܟܐ ܟܡܛܝܢܐ ܗܝܕܝ ܗܝܕܝ ܠܝ ܚܪܝܬܘ ܕܝ ܬܚܪܙܬܘ، ܡܢ ܟܘܟܘܠܬ ܚܕ ܟܬܘܒܐ ܡܩܪܘܝܐ، ܕܒܥܝܛܪܘܢ ܣܘܪܝܘܝܐ، ܕܒܥܝܛܪܘܢ ܟܘܪܕܘܝܐ، ܬܘܪܟܘܝܐ، ܐܩܪܘܝܐ ܕܘܟ ܗܢܝ ܝܢܐ ܥܒܕܘ، ܝܥܢܝ، ܕܡܝܢܐ ܡܝܕܐ ܟܬܘ ܬܘܪܟܘܝܐ ܘܣܘܪܝܘܝܐ، ܡܢ ܟܘܠܬ ܡܩܪܘܝܐ؟ ܐܘܢܘ ܟܬܠܝ ܫܠܘܡܐ ܘܐܝܩܪܐ ܠܩܪܘܝܐ ܟܠܗ ܘܠܡܦܪܓܘܢܐ ܟܠܗ، ܐܚܢܢ ܡܫܡܫܘܢܐ ܕܘ ܒܪܢܫܘܢܐ، ܒܝܕܥܬܘ ܕܟܬܠܢ ܠܘ ܟܡܝܢܐ ܟܘܕܥܝܢܐ ܟܠ ܡܕܐ، ܒܘ ܡܕܐ ܕܝܠܦܝܢܐ، ܟܝܬܘ ܡܫܠܘܬܘ ܥܠ ܐܘ ܟܬܘܒܐ ܕܩܡܝܬܐ ܕܡܢܗܪ ܪܘܚܐ، ܩܘܕܪ ܡܢܗܪ ܪܘܚܐ، ܦܗܡ ܪܘܚܐ، ܛܡܐ ܢܘܦܩ ܕܐܘܒܐ ܐܘ ܒܗܪܘܐ ܠܢܘܫܐ ܕܟܡܥܩܒܝ ܠܗ ܐܘ ܕܟܡܥܩ ܠܗ. ܝܥܢܝ، ܠܝܒܝ ܕܐܡܪܢܐ ܡܕܐ، ܐܘܢܘ ܟܠ ܩܪܘܝܐ ܗܝܐ ܟܬܠܗ ܐܝܘܠܝܬܘ ܕܪܘܚܐ. ܝܥܢܝ، ܐܚܢܢ ܐܘܢܘ ܡܕܐ ܕܢܘܦܠ ܥܠ ܟܣܡܢܘ ܠܗ، ܐܘ ܟܬܘܒܐ، ܐܘ ܐܝ ܟܬܒܬܐ، ܚܕ ܡܠܢ ܬܥܒܐ ܪܒܐ ܝܘ، ܬܝܘܪܐ ܕܫܢܬܐ ܝܘ، ܢܩܕ ܠܟܕܡܟܬ، ܢܩܕ ܥܓܙܬ، ܡܝ ܪܘܚܘܟ، ܟܘܒܕ ܛܘܪܬ، ܒܣ ܟܝܬܘ ܡܕܐ ܡܠܘܓܠ ܬܘܦܩܠܘܟ، ܟܒܬܡܢܝܢܘ ܩܪܘܝܕܢ ܕܘܒܢ ܐܝܩܪܐ ܠܝ ܟܬܒܬܐ ܙܬܬ. ܘܟܠ ܟܬܘܒܐ، ܟܠ ܩܪܘܝܐ ܕܡܘܝ ܕܡܕܐ ܠܘ، ܕܘ ܡܕܐ ܕܘܒܥ، ܕܗܝܐ ܕܘܒܥ ܡܦܫܩ ܐܘ ܡܕܐ ܕܩܘܪܐ. ܥܓܒ ܐܘ ܟܬܘܒܢܐ ܡܢ ܩܘܨܬ. ܩܝ ܟܬܘܠܗ. ܡܦܬܟܪ، ܡܐ ܚܕ ܪܘܚܐ ܒܕ ܕܘ ܟܬܘܒܐ. ܐܝܢܐ ܩܝܐ ܟܘܡܪܢܐ ܩܘܕܪܝܢܐ ܡܘܛܝܢܐ ܢܝܫܘ ܙܬܬ. ܒܣ ܚܕ ܟܝܬܘ ܝܕܝܥܘܣܬܐ ܐܚܢܢ ܥܡܐ ܡܕܢܚܘܝܐ. ܐܝܕܐ ܐܚܢܢ ܡܝܕܝܢܐ ܠܐܘܟܐ ܐܝ ܨܘܪܬܐ ܪܒܬܐ. ܥܪܒܘܝܐ، ܣܘܪܝܘܝܐ، ܬܘܪܟܘܝܐ، ܟܘܪܕܘܝܐ، ܚܬܐ ܦܪܣܘܝܐ ܠܬܠܝ ܓܠܒܐ ܢܣܝܘܢܐ ܥܡܝܗ. ܒܣ ܠܓܪܘܚ ܡܝܢܐ ܓܠܒܐ ܩܘܪܝܢܐ. ܡܘ ܩܨ ܓܠܒܐ ܟܬܠܢ ܩܛܪܐ ܘܒܠܒܘܠܐ. ܓܠܘܙܡ ܝܘܠܦܝܢܐ ܪܚܡܝܢܐ ܩܘܪܝܢܐ، ܠܓܢ ܚܘܠܨܝܢܐ ܡܐ ܩܛܪܐ ܘܒܠܒܘܠܐ ܕܟܬܠܢ. ܚܘܠܩܝܢܐ ܐܚܢܢ ܣܬܐ ܒܪܢܫܐ ܚܕܬܐ ܒܘ ܥܠܡܢܐ ܘܥܬܝܩܐ ܕܒܝܬ ܢܗܪܝܢ ܕܗܘܠܐ ܒܗܪܐ ܠܝ ܢܘܫܘܬܐ، ܐܟܘܪܕܘܝܐ ܥܝܫܝ ܒܘ ܢܨܚܘܢܬܐ، ܣܘܪܝܘܝܐ ܐܚܢܢ ܥܝܫܝܢܐ ܒܘ ܐܝܩܘܪܝܕܢ، ܥܡܐ ܐܚܪܢܐ ܥܝܫܝ ܒܘ ܐܝܩܘܪܬܐ، ܐܬܘܪܟܘܝܐ ܙܕ ܡܥܘܢܝ ܪܘܚܝܐ ܡܥܘܢܝ ܒܪܝܬܐ. ܝܥܢܝ، ܟܝܟܐ ܗܬܐ، ܝܥܢܝ، ܐܝ ܢܘܫܘܬܐ ܣܬܐ ܥܒܕܘ ܟܙܠ ܬܡܐ، ܘܠܘ ܟܬ ܩܪܘܒܐ ܓܠܒܐ ܩܫܝܐ ܥܒܕܘ ܬܚܬܘܫܐ، ܓܡܚܘܐ ܒܣܚܐ، ܒܣ ܗܝܕܝ ܗܝܕܝ ܐܝ ܢܘܫܘܬܐ ܟܙܐ ܠܡܫܩܠܘ ܚܕܬܐ، ܠܐܢܘ ܫܝ ܡܩܒܠܝ ܚܕܘܕܐ، ܦܗܡܝ ܚܕܘܕܐ، ܡܘܦܗܡܘ، ܒܘܪܢ ܚܝܐ ܕܝ ܕܝܡܘܩܪܛܝܘܬܐ ܘܕܝ ܚܝܐ ܡܫܘܬܦܐ، ܒܐܝܩܘܪܐ ܘܢܨܚܘܢܐ ܕܘ ܒܪܢܫܐ. ܝܐ. ܬܘܕܝ، ܣܓܝ ܡܠܦܢܐ، ܒܣ ܥܒܕܘ ܡܘܦܩܠܘܟ ܗܢܘ ܐܘ ܟܬܘܒܐ ܕܐܢ ܐܪܒܥ. ܒܣ ܐܘܢܘ ܟܘܡܪܢܐ ܐܘ ܟܬܘܒܐ ܠܘ ܓܡܒܛܠ. أكيد ܒܝ ܝܘܡܐ ܕܘܬܐ ܘܒܘ ܙܒܢܐ ܕܘܬܐ ܕܝܣܐ ܓܡܟܠܬ ܐܝ ܪܕܝܬܐ ܘܐܝ ܒܝܬ ܙܘܓܝܬܘܟ ܕܝܣܐ ܓܕܡܘ ܡܟ ܟܒܥܬ ܣܝܡܬ، ܡܟ ܟܬܒܬ، ܝܥܢܝ، ܟܝܬ ܡܕܐ ܗܘܟܐ ܡܚܘܟ ܕܝܣܐ ܐܢܐ ܟܬܒܬ ܕܘ ܟܬܘܒܐ ܕܚܡܫܐ أكيد. ܝܐ ܟܝܬܘ ܚܠܡܐ، ܒܣ ܥܒܕܘ ܒܠܟܝ ܟܝܬܘ ܡܝܕܘܢܐ، ܓܕܘܐ ܡܝܕܘܢܐ ܐܒܪܗܡ، ܝܥܢܝ، ܐܝܡܐ ܦܪܝܘܪܘܬܐ، ܘܟܕܐ ܕܘ ܒܪܢܫܐ، ܐܚܢܢ ܓܒܝܢܐ ܒܘ ܟܬܘܒܢܐ، ܡܬܠܝ ܡܝܡܪ ܐܦܪܝܡ ܚܝܠܐ ܪܒܐ، ܟܐܡܪ ܐܠܗܐ ܐܝܕܥܬܐ ܝܘ. ܡܪܝ ܐܦܪܝܡ. ܘܪܗܛ ܒܬܪ ܐܝܕܥܬܐ، ܘܐܝܕܥܬܐ ܝܘ ܓܡܠܦܠܘܟ، ܟܠ ܡܕܐ ܓܡܠܦܠܘܟ ܐܠܗܐ. ܐܢܐ ܩܐ ܐܝܢܐ ܩܕ ܪܗܛܝܢܐ ܒܬܪ ܐܝܕܥܬܐ، ܒܬܪ ܝܘܠܦܢܐ ܠܬܠܗ ܚܪܝܬܐ. ܠܝܬܘ ܬܝܘܡܐ. ܒܣ ܡܢ ܩܘܕܪܝܢܐ ܣܝܡܝܢܐ ܟܣܝܡܝܢܐ ܗܘܐ ܐܒܪܗܡ. ܒܣ ܐܘܢܘ ܚܕ ܟܠܝܢܐ ܒܘ ܟܬܘܒܢܐ ܣܬܐ، ܗܪܟܐ ܓܡܢܛܝܢܐ، ܟܝܬܘ فلسفة ܚܕܬܐ ܕܝܠܦܢܐ ܠܗ ܘܦܪܝܣܘܠܝ، ܡܝ ܒܪ ܚܘܫܐ ܒܒܠܘܝܐ، ܕܥܐܫ ܡܩܡ ܡܫܝܚܐ ܒܘ ܕܪܐ ܕܚܡܫܐ، ܟܐܡܪ ܝܐ ܒܪܢܫܐ ܝܕܥ ܪܘܚܘܟ. ܝܐ ܒܪܢܫܐ ܝܕܥ ܪܘܚܘܟ. ܘܐܝ ܦܠܣܦܬܐ ܐܒܪܗܡ ܥܒܝܪܐ ܠܝ ܡܫܝܚܝܘܬܐ، ܘܐܝ ܡܫܝܚܝܘܬܐ ܝ ܣܘܪܝܝܘܬܐ ܗܪܟܐ ܡܪܠܗ، ܗܘܟܐ ܫܪܝܚܐ ܠܗ ܡܪܠܗ، ܐܝܕܐ ܟܘܒܥܬ ܕܕܥܬ ܠܐܠܗܐ ܝܕܥ ܪܘܚܘܟ، ܝܐ ܒܪܢܫܐ. ܘܥܒܝܪܐ ܠܝ ܛܝܘܬܐ ܣܬܐ ܐܝ ܦܠܣܦܬܐ، ܚܘܙ ܕܐܫܪܫܐ ܟܘܬܢ ܡܝ ܒܒܠ، ܟܘܬܢ ܡܝ ܡܕܝܢܝܘܬܐ ܘܡܝ ܡܪܕܘܬܐ ܕܝ ܥܬܝܩܬܐ ܕܒܝܬ ܢܗܪܝܢ. ܐܢܐ ܩܐ ܟܝܟܐ ܒܘ ܟܬܘܒܢܐ ܣܬܐ ܚܕ ܟܠܝܢܐ ܐܘ ܒܪܢܫܐ ܕܘܕܥ ܪܘܚܗ، ܘܡܫܐܠ ܪܘܚܗ، ܡܢܝܘ ܘܡܢܘ ܘܩܝ ܓܥܫܢܘ. ܐܝܢܐ ܩܕ ܐܫܘ ܐܘܠܢܝ ܐܘ ܒܪܢܫܐ ܕܚܙܢܐ ܒܪܘܚܐ، ܐܝܢܐ ܩܝܘ ܓܡܘܝ ܛܥܡܐ ܡܚܝܐ ܕܣܬܐ، ܘܓܕܘܠܐ ܡܬܪܝܘܢܐ ܙܬܪ، ܘܦܨܝܚܘܝܐ ܙܘܕ ܡܚܝܐ. ܒܣܒܪܐ ܕܐܘܢ ܣܬܐ ܒܘ ܡܢܛܩܢܐ ܕܩܘܕܪܢܐ ܘܫܡܫܢܐ ܙܬܪ ܠܝ ܡܪܕܘܬܝܕܢ، ܘܠܘ ܥܡܐ ܕܓܪܘܚܢ ܩܘܪܐ ܟܬܒܝܬܝܕܝ ܗܪܟܐ ܒܦܢܝܬܐ ܕܘ ܡܕܢܚܐ ܕܬܘܪܟܝܐ، ܘܬܘܕܝ غلبة ܒܪܘܗܘ، ܢܩܗܪܬܐ ܗܘܠܟ ܚܨܟ ܠܝ ܡܕܝܢܬܐ، ܐܠܐ ܠܝ ܚܣܢܐ ܡܪܕܬܐ، ܡܪܕܐ ܐܫܡܐ ܩܠܥܐ ܝܘ، ܐܝ ܩܠܥܬܐ ܟܬܠܗ ܕܘܟܬܐ ܒܡܪܕܘܬܐ ܣܘܪܝܝܬܐ، ܩܠܥܐ ܕܠܐ ܓܡܚܠܒܐ، ܐܝ ܡܪܕܘܬܝܕܢ ܡܘܓܒܐ ܕܟܬܒܬܐ ܠܐ ܓܡܚܠܒܐ، ܒܣ ܓܠܘܙܡܐ ܒܝܢܐ ܠܗ ܚܝܠܐ ܘܪܘܚܐ ܚܕܬܐ، ܒܕܘ ܒܘܪܝܕܢ، ܒܚܘܫܒܝܕܢ، ܒܘ ܬܥܒܝܕܢ، ܒܘ ܛܢܢܝܕܢ، ܓܒܝܢ ܕܝ ܡܪܕܘܬܝܕܢ، ܕܘܫܪܘ ܓܠܘܙܡ ܡܦܩܝܢܐ ܠܗ ܡܘܪܐ ܒܪܘܗܘ، ܘܒܛܘܠܒܢܐ ܡܩܪܘܝܐ ܕܝܕܢ، ܕܘܢ ܒܦܪܘܫܘܬܬܐ، ܘܒܘ ܛܢܢܢܐ، ܘܟܠܢ ܥܡ ܚܕܘܕܐ، ܠܓܢ ܕܩܘܝܢܐ ܙܬܪ، ܗܘܝܢܐ ܦܨܝܚܘܝܐ ܙܬܪ، ܘܡܥܘܢܝܢܐ ܪܘܚܝܢܐ، ܘܐܝ ܕܘܟܬܐ ܕܓܥܝܫܝܢܐ، ܘܬܘܕܝ ܣܒܝ. ܝܐ، ܒܣ ܡܠܦܢܐ ܚܕ ܡܕܐ ܐܚܪܢܐ ܟܘܒܥܢ ܕܘܡܢܘ، ܢܘܫܐ ܕܡܥܘܠܐ ܠܘܟ ܒܟܬܘܢܘ ܟܘܡܢܘ ܚܕ ܢܘܫܐ ܕܠܘ ܠܙܡ ܛܘܥܝܢܐ، ܐܝ ܒܝܬ ܙܘܓܐ ܕܝܕܘܟ ܟܘܡܟܠܬ ܐܝܪܕܝܬܘ ܟܡܐ ܕܟܘܬܘܢܘ، ܟܘܡܢܘ ܕܗܝܐ ܕܠܝܘܐ ܒܚܨܘܟ. ܝܘ ܗܢܘ، ܠܓܡܝ ܬܡܪ ܝܡܐ ܕܘܢܢܝ ܬܒܝ ܠܝܬܘ ܗܢܘ، ܝܥܢܝ ܠܝܬܘ ܕܘܪܘܫܘ ܥܠ ܐܘ ܡܝܕܢ، ܘܐܕܝܘܡ ܒܘ ܡܣܘ ܒܘ ܘܝܢܘ ܣܬܚܐ ܘܟܡܪ ܠܗ، ܟܬܠܗ ܬܥܒܐ ܪܒܐ، ܘܟܕܪܬ ܣܬܐ، ܝܥܢܝ ܐܚܝ ܡܫܘܬܦܐ، ܐܝܢܐ ܩܕ ܐܘܕܘ ܕܡܝܢܐ ܒܓܠܐ ܕܡܝܟܘ ܐܕܝܢܐ ܩܕ ܠܐ ܩܕܪܬ ܕܘܡ ܩܕ ܓܡܥܬ ܕܘ ܓܝܪܢܝܕܘ. ܝܥܢܝ ܗܝ ܣܬܐ ܟܝܬܘ ܓܡܥܬ ܙܝܢܐ ܠܗ. ܒܣ ܡܟܣܝܡܝܢܐ، ܐܝ ܣܬܐ ܓܡܣܝܒܪܘ ܠܢ ܘܐܚܢܢ ܣܬܐ ܟܡܝܢܐ ܠܗ ܬܘܕܝ غلبة، ܦܨܝܚܘܝܐ ܝܢܐ ܥܡ ܚܕܘܕܐ ܗܝ ܡܬܝܩܢܘ ܝܐ ܣܬܐ ܦܨܝܚܝܬܘ ܝܘ، ܘܬܘܕܝ ܕܡܢܛܐ ܠܘܟ ܠܒܘܠܘ ܘܬܥܒܝܕܐ ܣܬܐ ܝܕܝܥܘ ܝܘ، ܬܘܕܝ ܣܒܝ. ܬܘܕܝ ܐܠܗܐ ܣܬܐ ܟܡܝܢܐ ܘܡܠܦܢܘ ܝܘܣܦ ܒܝܬ ܩܫܘ ܬܐܘܡܐ، ܬܘܕܝ ܕܟܬܒܝܬ ܥܡܝܢܐ، ܘܬܘܕܝ ܕܟܬܒܠܘܟ ܟܬܒܐ ܕܐܢ ܐܪܒܥܘ، ܟܡܝܢܐ ܠܘܟ ܟܫܝܪܘܬܘ، ܘܗܬܘ ܡܦܪܓܢ̈ܐ ܡܝܩܪ̈ܐ، ܩܕ ܟܠ ܓܒܐ ܟܘܡܦܪܓܝܬܘ ܠܐ ܬܚܪܣܘܬܝܕܢ ܗܪܟܐ ܕܝ ܫܡܫܘ، ܟܡܝܢܐ ܟܘ ܬܘܕܝ ܣܓܝ، ܟܛܠܒܝܢܐ ܡܟܘ ܕܡܒܪܒܙܝܬܢ، ܘܛܠܒܝܢܐ ܟܘ ܝܘܡܐ ܒܣܝܡܐ، ܘܢܩܗܪܬܘ ܦܘܫܘܢ ܒܫܠܘܡܐ.